ຫ້ແນວທາງ ຫຼືວ່າຊິໃຫ້ກຳລັງໃຈກັບພວກເສຍສະຫຼະເພື່ອຊາດ ທຸກຜືນແຜ່ນດິນຂອງປະເທດໄທ ຝາກໄວ້ກັບທະຫານ ບໍ່ແມ່ນນັກການເມືອງ. ນັ້ນແຫຼະ ຖືວ່າໃຫ້ກຳລັງໃຈກັບພວກທະຫານຫານທຸກໆນາຍນັ້ນແຫຼະ. ຟັງໄວ້ດີໆ ທຸກຕາລາງນິ້ວຂອງແຜ່ນດິນໄທນີ້ ຝາກໄວ້ກັບທະຫານ ໄມ່ໃຊ່ນັກການເມືອງ. ຈື່ໄວ້ໂລດ ພວກນັ້ນນະເປັນພວກທີ່ເຂົາມາຫາຜົນປະໂຫຍດນະ. ແລ້ວກໍທະຫານຫານທຸກນາຍບໍ່ຕ້ອງຢ້ານບາບ. ພວກທ່ານທັງຫຼາຍມີຕາອາຍາແຜ່ນດິນ ໝາຍເຖິງວ່າທຳຕາມໜ້າທີ່ ແລະ ຕົວເອງກໍເສຍສະຫຼະຊີວິດຕົວເອງ ເພື່ອຮັກສາປົກປ້ອງຜູ້ອື່ນ ອັນເປັນມະຫາຊົນຈຳນວນມາກ. ນັ້ນແຫຼະ ຮຽກວ່າອາຍາແຜ່ນດິນ. ບໍ່ຕ້ອງຢ້ານບາບ ຖ້າມີການໄດ້ສູ້ໄດ້ລົບກໍດີ. ຖ້າເຮົາມີຕາອາຍາແຜ່ນດິນເອົາໄວ້ແລ້ວ ເຮົາຜູ້ໜຶ່ງກັບປະຊາຊົນທັງໝົດ 70 ກວ່າລ້ານຈັ່ງຊີ້ ຈັ່ງຊັ້ນແຫຼະ ເລີຍເອີ້ນວ່າຕາອາຍາແຜ່ນດິນ. ນີ້ເປັນສັດຈະອັນໜຶ່ງນະ ຄືເຂົາເຈົ້າໃຫ້ກຳລັງໃຈ ໜ້າທີ່ຮັບຜິດຊອບໂດຍຕົງຂອງພົນໂທ ບຸນສິນ ປາກາງເນາະ ເອີ້ນວ່າໄທນີ້ລັກສະງົບ ແຕ່ເຖິງລົບໄມ່ຂລາດ ຄືໄມ່ໃຊ່ຄົນຂີ້ຂລາດ ເຂົ້າໃຈບໍ່ລະ? ໄທນີ້ລັກສະງົບ ແຕ່ເຖິງລົບໄມ່ຂລາດ ໄມ່ໃຊ່ຂີ້ຂລາດ. ຍາມສຶກເຮົາກໍຕ້ອງລົບ ຍາມສະຫງົບເຮົາກໍພາວະນາເລີຍ ແມ່ນບໍ່ຊັ້ນ? ຜືນແຜ່ນດິນໄທນີ້ສ້າງມາໄດ້ເພາະທະຫານຂອງພະລາຊາ ແລະ ອາໄສສະຕິປັນຍາໃນພຸດທະສາສະໜາ. ສະນັ້ນ ຊາດໝາຍເຖິງປະຊາຊົນທຸກໝູ່ເຫຼົ່າຕະຫຼອດທັງແຜ່ນດິນ ມີພະມະຫາກະສັດເປັນຜູ້ນຳ ຈຶ່ງກໍ່ຕັ້ງເປັນແຜ່ນດິນຂຶ້ນມາໄດ້ ຈຶ່ງຊື່ວ່າປະເທດອິດສະຫຼະ ປະເທດໄທ. ແຕ່ວ່າຢ່າລືມວ່າກະສັດແຕ່ລະພະອົງ ພະອົງ ອາໄສຄວາມຮູ້ຈາກພະພຸດທະສາສະໜາ. ສະນັ້ນຈຶ່ງມີຄຳວ່າຊາດເປັນພື້ນສີແດງ ໝາຍເຖິງວ່າແລກມາດ້ວຍເລືອດເນື້ອ. ຄວາມໝາຍຂອງທຸງຊາດສີແດງ ແລກມາດ້ວຍເລືອດເນື້ອຂອງບັນພະບຸລຸດພວກເຮົາທັງຫຼາຍ ກໍເລີຍເປັນສີແດງ. ພຸດທະສາສະໜາເປັນສີຂາວ. ພວກພະມະຫາກະສັດເປັນສີນ້ຳເງິນ. ສາມສະຖາບັນນີ້ແຫຼະເປັນສະຖາບັນຫຼັກຂອງປະເທດໄທ ມີສີຕາສັນຍະລັກຢູ່. ສະນັ້ນໝູ່ເຫຼົ່າທະຫານຫານ ຖ້າເກີດວ່າໄດ້ລົບລາຂ້າຟັນ ຈົ່ງທຳ ແລະ ມັນຈຳເປັນຕ້ອງທຳ ກໍທຳເທົ່າທີ່ຈຳເປັນ. ບໍ່ຕ້ອງຢ້ານດອກເລື່ອງບາບ. ແມ້ສະໄໝການກ່ອນ ພະພຸດທະເຈົ້າກໍເຄີຍສອນພະເຈົ້າປະເສນ ແລະ ອາຊາດສັດຕູເລື່ອງລົບ ແຕ່ວ່າພະອົງບໍ່ໄດ້ສອນໃຫ້ຂ້າ ພຽງແຕ່ວ່າຖ້າຈຳເປັນຕ້ອງທຳລະພະເຈົ້າຂ້າ ກໍທຳເທົ່າທີ່ຈຳເປັນ. ຟັງເອົາດີໆເດີ. ຖ້າເກີດວ່າມີການຂ້າ ຈະໃຫ້ວາງຈິດຢ່າງໃດນັ້ນ ເຮົາທຳເພື່ອປົກປ້ອງຜູ້ອື່ນທີ່ເຂົ້າມາລຸກລານ. ຖ້າຈຳເປັນຕ້ອງທຳ ກໍຂໍໃຫ້ທຳເທົ່າທີ່ຈຳເປັນ. ເນ່ຍ ເພິ່ນບໍ່ໄດ້ວ່າໃຫ້ຂ້າດອກ. ມີແຕ່ຫຼວງພໍ່ນີ້ແຫຼະວ່າ ຫ້ວຍ ພໍຂ້າ ຂ້າແມ່ງໂລດ ຖ້າບໍ່ມີຄຸນນະທຳດອກ. ຄົນບໍ່ມີຄຸນນະທຳບໍ່ບາບ. ນີ້ແຫຼະ ບາບກໍມັນບາບຜູ້ບອກນີ້ເນາະ ບໍ່ໄດ້ຢ້ານເດ້. ສັນຕະຕິອຳມາດ ຊຶ່ງເປັນເສນາບໍດີຂອງພະເຈົ້າປະເສນທິໂກສົນ ພະເຈົ້າປະເສນທິໂກສົນບອກໃຫ້ໄປປາບກະບົດຊາຍແດນ ມີຈຳນວນແສນກວ່າ. ສັນຕະຕິອຳມາດຂ້າຕາຍເບິດ ແຕ່ສຸດທ້າຍແລ້ວສະຫຼຸບສັນຕະຕິອຳມາດບັນລຸອະລະຫັນຊາດນັ້ນເລີຍ. ຫຼັງຈາກຊະນະມາແລ້ວ ພະລາຊາລ້ຽງ ຮຽກວ່າສະຫຼອງໃຫ້ ມື້ທີເຈັດບັນລຸອະລະຫັນ. ແຕ່ວ່າກ່ອນໜ້ານັ້ນຈະມີເລື່ອງໃດ? ໝູ່ເຫຼົ່າເດຍລະຖີຈຳພວກໜຶ່ງມາສ້າງວັດ ບໍ່ແມ່ນ ມາສ້າງສຳນັກຢູ່ໃກ້ໆກັນລະກັບວັດ ຮູ້ຈັກບໍ່ລະ? ເພາະວ່າຫຍັງ? ຕອນນັ້ນກະສັດພະລາຊາປະເສນໄປຮັບສິນບົນເຂົາມາແລ້ວ ທອງຄຳຫ້າຫຼ່ຽມກວຽນ ເງິນທອງອີກເຍອະແຍະ ນັບປະມານບໍ່ໄດ້ຄືກັນ ເຍອະ. ກໍເລີຍເຮັດເປັນເພີກໆເສີຍໆ ບໍ່ໄດ້ໄປສົນໃຈວ່າມັນຊິມີບັນຫາເຖິງປະເທດຕົວເອງ ເພາະວ່າເຫັນແກ່ຕົວ ເຫັນບໍ່ນີ້? ຄຳວ່າເຫັນແກ່ຕົວ ມັນເຮັດໄດ້ທຸກຢ່າງ ແມ້ກະທັ່ງທຳລາຍພຸດທະສາສະໜານັ້ນແຫຼະ ແຕ່ວ່າຮຽກວ່າຮູ້ເທົ່າໄມ່ເຖິງການ ເພາະຄວາມເຫັນແກ່ຕົວບັງ. ພຸດທະເຈົ້າໃຫ້ພະສົງອົງໜຶ່ງໄປບອກໃຫ້ພະເຈົ້າປະເສນເຂົ້າເຝົ້າພະພຸດທະເຈົ້າ ເຂົ້າໃຈບໍ່ລະ? ໃຫ້ມາຫາຢູ່ວັດ ກໍວ່າບໍ່ຢູ່ມັ້ງ ກໍວ່ານັ້ນນີ້ມັ້ງ. ຄັ້ງທີສອງໃຫ້ພະອານົນໄປ ກໍວ່າຕິດທຸລະອັນນັ້ນອັນນີ້ມັ້ງ. ຄັ້ງທີສາມເພິ່ນໄປເອງຕິ ໂອ້ ເພິ່ນເປັນຫ່ວງປະເທດຊາດປານນັ້ນເດ້ ເພິ່ນໄປເອງເດ້. ພຸດທະເຈົ້າໄປກັບໝູ່ສາວົກເຖິງ 500 ໜີບໍ່ອອກ. ເພິ່ນສອນເດ້ບາດນີ້ ມະຫາບໍພິດ ຄວາມເຫັນແກ່ຕົວສາມາດທຳລາຍຜູ້ອື່ນກໍໄດ້ ແລະ ສຸດທ້າຍກັບມາທຳລາຍຕົວເອງ. ມະຫາບໍພິດຮັບສິນບົນຂອງພວກເດຍລະຖີທັງຫຼາຍເຫຼົ່ານັ້ນ ປ່ອຍໃຫ້ເຂົາມາສ້າງສຳນັກຢູ່ລະຫວ່າງເຢື້ອງກັນ ຫຼື ໃກ້ໆກັນກັບໝູ່ວັດເຊຕະວັນ ອັນເປັນສະຖານທີ່ໝູ່ພິກສຸສົງທັງຫຼາຍໄດ້ໃຫ້ຄວາມຮູ້ກັບປະຊາຊົນ ຕະຫຼອດທັງໂຕມະຫາບໍພິດເອງ. ຄາດຄິດຢູ່ບໍ່ວ່າຊິເກີດເຫດການອີ່ຫຍັງຂຶ້ນພາຍໃນພາກໜ້ານະ? ເພາະຄວາມເຫັນແກ່ຕົວ ທອງທີ່ໄດ້ຮັບມາກໍເອົາໄວ້ໃນຄັງນີ້ ຫຼື ເຄື່ອງເງິນ ແລະ ສັງຄະໂລກອີ່ຫຍັງຕ່າງໆ ເຍອະແຍະມາກມາຍກໍໄວ້. ເມື່ອເຂົາທັງຫຼາຍເຫຼົ່ານີ້ສ້ອງສຸມກຳລັງຂຶ້ນມາ ທ່ານຮູ້ບໍ່ວ່າທ່ານຊິປະສົບພົບກັບຫຍັງ? ແມ້ບຸດ ແລະ ພັນລະຍາຂອງທ່ານເອງກໍຈະໄມ່ເຫຼືອ ຈະພາສາອະໄລກັບຊັບສົມບັດທີ່ມັນຍັງມີອາຍຸຄົງທົນດີກວ່າຊີວິດຂອງມະຫາບໍພິດເອງ ຕະຫຼອດທັງໝູ່ເຫຼົ່າປະຊາຊົນກໍຈະຖືກກົດຂີ່ຂົ່ມເຫງ ນັ້ນແນະບໍ່ລະ? ເປັນຫຍັງຊິບໍ່ແນະ? ການໃດມັນເປັນໄພອັນຕະລາຍ ຄິດເອົາເອງຕົວະ ເພິ່ນບໍ່ໄດ້ເອົາໄປຂ້າເດ້ລະ. ຖ້າບໍ່ມີສະໝອງກໍເລີຍເນາະ ກໍຄິດເອົາເອງນັ້ນລະເວີຍ ກໍຊິເພິ່ນບອກສູ່ແນວຕິ ມັນບໍ່ໄດ້ບອກສູ່ແນວດອກ ເພິ່ນໃຫ້ໄນຍະ. ຕໍ່ໄປໃນການຂ້າງໜ້າ ເມື່ອເຫຼົ່າເດຍລະຖີທັງຫຼາຍເຫຼົ່ານີ້ສ້ອງສຸມກຳລັງໄດ້ມາກຂຶ້ນ ມະຫາບໍພິດ ແມ້ຊີວິດຕົວເອງກໍຈະເອົາໄມ່ລອດ ຕະຫຼອດທັງບຸດ ແລະ ພັນລະຍາທັງໝົດ ປະເທດຊາດບ້ານເມືອງກໍຈະປ່ຽນແປງໄປ. ນັ້ນ ເພິ່ນບໍ່ໄດ້ເວົ້າວ່າພຸດທະສາສະໜາຊິເສື່ອມເດ້ ເສື່ອມສະຫຼາຍໄປ ເພິ່ນວ່າເດ້ ເພິ່ນເວົ້າບ້ານເມືອງຂອງມະຫາບໍພິດເອງກໍຈະປ່ຽນແປງໄປ ແລະ ເສື່ອມສະຫຼາຍ ລົ້ມສະຫຼາຍ ແມ້ປະເທດກໍໄມ່ມີທີ່ຢູ່ນະ. ຄິດໄດ້ຕົວະ ແມ່ນບໍ່ຊັ້ນ? ໂອ້ ມັນແມ່ນຄວາມເພິ່ນຕົວະ. ນັ້ນແຫຼ້ວ ເພິ່ນກໍໃຫ້ໄນຍະ ວ່າເພິ່ນບໍ່ສອນບໍ່ແມ່ນເດ້. ເພິ່ນບໍ່ບອກໃຫ້ຂ້າດອກ ແຕ່ເຮົານີ້ແຫຼະ ຜິດກໍຜິດຜູ້ນີ້ໂລດ. ນັ້ນແຫຼ້ວ ມັນກໍໄປນຶກຄິດຕຶກຕຣອງຕົວະບາດນີ້. ແລ້ວຄູ່ປຶກສາເພິ່ນດີເດ້ ຖ້ານາງມາລິກາ ກໍປຶກສາກັນໄປປຶກສາກັນມາ ຮັກລູກບໍ່ ກໍຮັກ ຮັກເມຍບໍ່ ກໍຮັກ ຮັກແຜ່ນດິນປະຊາຊົນທັງຫຼາຍບໍ່ ກໍຮັກ ປະຊາຊົນທັງຫຼາຍນີ້ເດ້ເປັນຜູ້ລ້ຽງເຮົາ ເຮົາເປັນຫຍັງຄືຊິບໍ່ດູແລສຸກທຸກຂອງໝູ່ເຮົາປະຊາຊົນແດ່ ເຫັນບໍ່ລະ? ຈັ່ງຊັ້ນແຫຼະ ປຶກສາກັນແລ້ວຮຽບຮ້ອຍ ໂອ້ ເຮັດຈັ່ງໃດນໍລະ? ມີມື້ໜຶ່ງກໍເລີຍອອກໄປຫາພະພຸດທະເຈົ້າ ຖ້າຈຳເປັນຕ້ອງຂ້າລະພະເຈົ້າຂ້າ ກໍທຳເທົ່າທີ່ຈຳເປັນແດ່ ກໍເວົ້າສ່ຳນີ້ເດ້ລະ ເພິ່ນກໍບໍ່ໄດ້ບອກໃຫ້ຂ້າເດ້ລະ. ມີຮອດໃນພະໄຕປິດົກພຸ້ນ ໄປອ່ານເບິ່ງ ຖ້າວ່າບໍ່ແມ່ນ. ນັ້ນແຫຼ້ວ ເພິ່ນເປັນຫ່ວງຂະໜາດນັ້ນ ຫ່ວງຄົນໝູ່ມາກ ຄົນຢູ່ໃນປະເທດເຈົ້າຂອງ ເມືອງໂກສົນນັ້ນນະ ມັນເທົ່າໃດລ້ານ ກັບຄົນແສນນີ້ ຖ້າເຂົາມີອຳນາດຂຶ້ນມາ ເພາະວ່າເຂົາຕິດສິນບົນເຈົ້າຂອງ ເຂົ້າໃຈບໍ່ລະ? ຄວາມເຫັນແກ່ໂຕບັງເບິດເລີຍ. ນັ້ນລະ ຈຶ່ງບອກວ່າ ເທ ຜູ້ທີ່ນຳໝູ່ໄປ ຄົນທີ່ສັ່ງໄປປະຫານຂ້າ ຄືພະເຈົ້າປະເສນ ກະສັດເດ້ ສັ່ງ. ຜູ້ທີ່ນຳກຳລັງອອກໄປຂ້ານີ້ກໍຄືສັນຕະຕິອຳມາດ ມ້ຽນຕາຍເບິດ ແສນກວ່າ ສະຫຼອງໃຫ້ ເຫັນບໍ່ລະ? ອັນທີ່ເຂົາມີຢູ່ແລ້ວກໍຍຶດເອົາອີກຕົວະ ມັນຊິຍາກຫຍັງເນາະ? ໂອ້ຍ ມັນເປັນຫຍັງຄືຄິດບໍ່ອອກສ່ຳນີ້ນະ? ນັ້ນແຫຼະ ຊິປ່ອຍເຂົາສ້ອງສຸມກຳລັງອີ່ຫຍັງມາກ ແຕ່ສັນຕະຕິອຳມາດກໍບັນລຸອະລະຫັນນີ້ລະ ທັງໆທີ່ເປັນຄາລະວາດນັ້ນແຫຼະ ແຕ່ວ່າກໍຕາຍມື້ນັ້ນແຫຼະ ເມື່ອຕາຍກໍຕາຍຕົວະ ປານນັ້ນແຫຼະເນາະ. ຈັ່ງຊັ້ນແຫຼະ ເມື່ອຕາຍ ຕາໂສດາບັນເພິ່ນກໍເອົາຕົວະ ມັນບໍ່ໄດ້ຕາຍອີກເກີນເຈັດຊາດແໝເນາະ ຄືຈັ່ງຊັ້ນເລີຍ. ອັນນີ້ອະລະຫັນ ມັນຕາຍແມ່ງດຽວນີ້ກໍເອົາເດ້ກູນີ້ ວ່າແຕ່ມັນໄດ້ເປັນ. ແລະໃຫ້ກຳລັງໃຈໝູ່ທະຫານ ຖ້າຈະທຳ ຈົ່ງທຳເທົ່າທີ່ຈຳເປັນ ແລະພະຍາຍາມຢ່າໃສ່ຄວາມຜູກໂກດເຂົ້າໄປ. ທະຫານຂອງເຮົາມັນຝຶກຊົງຊານເປັນຢູ່ດອກນາ. ແຕ່ຊິພູດເຖິງວ່າ ແມ້ຕັ້ງຄັ້ງແຕ່ສະໄໝກຸງສີອະຍຸດທະຍາຕໍ່ມາ ກໍອາໄສຄຳສອນໃນພຸດທະສາສະໜານີ້ເດ້ ກອບກູ້ປະເທດຊາດ ຫຼືວ່າຮັກສາບ້ານຮັກສາເມືອງມາເລື້ອຍ ຈົນເຖິງທີ່ສຸດແລ້ວ ພະເຈົ້າຕາກສິນມະຫາລາດນີ້ ກໍອາໄສຄຳສອນໃນພຸດທະສາສະໜາເດ້ລະ. ເພິ່ນກໍບວດ 2-3 ປີຢູ່ເດ້ລະ ບໍ່ໄດ້ບວດໜ້ອຍເດ້ລະ ກໍສຶກສານີ້ເດ້. ຖ້າຊິເວົ້າສະໄໝນີ້ເອີ້ນວ່າຕຳລາພິໄຊສົງຄາມ ແຕ່ວ່າມັນບໍ່ແມ່ນ ມັນມີອີກຊື່ໜຶ່ງຢູ່. ມັນມີອີກຊື່ໜຶ່ງເດີ ສັດທຸສາດ 16 ຢ່າງ ເພິ່ນສຶກສາເບິດນັ້ນແຫຼະ. ຈົນເກີດວ່າຕັ້ງປະເທດຂຶ້ນມາໄດ້ແລ້ວ ເອົ້າ ກໍອາໄສຄຳສອນໃນຕົວນີ້ເດ້ລະ ໃນສັດທຸສາດນີ້ເດ້ລະ ກອບກູ້ປະເທດປະກາດໄດ້ແລ້ວ ແຕ່ວ່າມີຄວາມໂລບຊິເກີນໄປ ຈຶ່ງມີພະອີກອົງໜຶ່ງມາສັ່ງສອນໄວ້ກ່ອນ ມືນີ້ມັນເປື້ອນເລືອດເກີນແລ້ວ ຢ່າໃຫ້ມັນເກີນກວ່ານີ້ ແຄ່ນີ້ກໍເທົ່າທີ່ຈຳເປັນນະ ພໍແລ້ວ ໃຫ້ຢຸດພຽງແຄ່ນີ້ ນັ້ນແຫຼະ ເພິ່ນຈັ່ງອອກບວດ. ມັນບໍ່ໄດ້ຖືກຕີດ້ວຍທ່ອນຈັນ ທ່ອນນັ້ນນີ້ດອກ ມັນບໍ່ແມ່ນໃນຕຳລາດອກ ຈັກວ່າລະ. ຝຶກກຳມະຖານກັບພະລຶກລັບອົງນັ້ນແຫຼະ ຝຶກກຳມະຖານນັ້ນນີ້ອອກມາແລ້ວ ຈັ່ງຫາວິທີວາງແຜນຕົວະ. ໂອ້ ເລື່ອງມັນອັນນັ້ນຄືມະໂຫສົດຢູ່ເດ້. ນັ້ນແຫຼະ ຫຍັງກໍຊ່າງນາ ວ່າແຕ່ມັນລອດມາໄດ້ເທົ່າດຽວນີ້ເນາະ. ນັ້ນແຫຼະ ເພິ່ນມີຈິດໃຈເຫິກເຫີມ ເພິ່ນຊິຕີພຸ່ງອອກໄປອີກເດ້. ກໍພະລຶກລັບອົງນັ້ນຊິມາບອກໄວ້ວ່າ ພໍໄດ້ແລ້ວ ຢູ່ແຄ່ນີ້ກໍພໍແລ້ວ. ເພິ່ນສາມາດທຳໄດ້ອີກຕ່າງຫາກເດ້ບັດນີ້. ນັ້ນແຫຼະ ສາມາດທຳໄດ້ເດີ. ເພາະວ່າປະກາດອິດສະຫຼະເປັນໄທຂຶ້ນມາແລ້ວ ແມ່ນເບິດລະ ປະເທດໃດຕ່າງໆທີ່ລອບໆ ເປັນປະເທດໄທທັງເບິດນັ້ນແຫຼະ ແຕ່ຊິຕີພຸ່ງອອກໄປອີກນັ້ນລະ. ໂອ້ຍ ບໍ່ໄດ້ນ້ອຍເດ້ລະ ເຄີຍເວົ້າຮອດສິງກະໂປ ມາເລເຊຍ ສິງກະໂປນັ້ນ ໄລ່ຕີອອກໄປຮອດຫວຽດນາມກໍຍັງໄດ້ ຊິຊັດຂຶ້ນໄປທາງພຸ້ນເດ້ ທາງເໜືອເດ້. ຈັກວ່າລະ ນັ້ນແຫຼະ ແຕ່ວ່າມືມັນຊິເປື້ອນເລືອດຈົນເກີນໄປ ເລີຍທຳ ໄມ່ໃຊ່ຄວາມຈຳເປັນ ແຕ່ວ່າເປັນຄວາມເຍີ້ຍິ່ງ ເປັນຄວາມຜະຫຍອງໂຕເອງ ເປັນຄວາມເຂົ້າໃຈວ່າຕົວເອງນີ້ເດັ່ນນະ. ຈະເອີ້ນວ່າຈັ່ງໃດລະ ບອກບໍ່ຖືກ. ນັ້ນແຫຼະ ຈັ່ງຊັ້ນແຫຼະ ເພິ່ນກໍເລີຍທຳເທົ່າທີ່ຈຳເປັນ ເພາະມັນຈຳເປັນຕ້ອງທຳ. ຖ້າຈຳເປັນຕ້ອງທຳ ກໍຕ້ອງທຳເທົ່າທີ່ຈຳເປັນນັ້ນແຫຼະ. ຈິງໆ ເຮົາກໍໄຖ່ນິລັກສະຫງົບເນາະ ແຕ່ເຖິງລົບກໍໄມ່ຂາດຫຼອກ ບໍ່ໄດ້ມີຄວາມຂີ້ຂາດຕາຂາວດອກ. ແຕ່ຖ້າຄົນມັນພານມາ ກໍຕ້ອງປົກປ້ອງຕົນເອງເປັນທຳມະດາ. ຕ້ອງເຂົ້າໃຈຄຳວ່າປົກປ້ອງ ໄມ່ໃຊ່ໂລບ ໄມ່ທຳດ້ວຍຄວາມໂລບ. ຄືເພິ່ນສອນພະເຈົ້າອະຊາດສັດຕູ ອະຊາດສັດຕູນີ້ທຳດ້ວຍຄວາມໂລບເດ້ນະ. ພຸດທະເຈົ້າຈຶ່ງບອກວ່າ ຢຸດ ຢ່າເຮັດດ້ວຍຄວາມໂລບ ເອົາແຄ່ນີ້ແຫຼະ. ນັ້ນແຫຼະ ພະອາຈານສັດຕູເພິ່ນກໍສອນເດ້ ບໍ່ແມ່ນວ່າບໍ່ສອນ ໄປພາກັນໄປສຶກສາເອົາເດີ. ດຽວຊິຫາວ່າເຮົາລຳອຽງໄປຫາທາງນັ້ນ. ຈັ່ງຊັ້ນແຫຼະ. ໂອ້ຍ ມັນມີຕັ້ງຫຼາຍຢ່າງ ໝູ່ເຫຼົ່າທະຫານຫານເດີ ບໍ່ຕ້ອງຢ້ານວ່າພວກເຈົ້າຊິບາບ ບໍ່ບາບ ຄຳສັ່ງໃຫຍ່ພຸ້ນບາບ ເດີ ຄຳສັ່ງໃຫຍ່ພຸ້ນ ນັ້ນແຫຼະ ພວກເຈົ້ານີ້ທຳຕາມໜ້າທີ່ ມີຕາອາຍາແຫ່ງແຜ່ນດິນ ຖ້າຍິ່ງມີໃຈວ່າເຮົາຈະສະຫຼະພລີຊີບເພື່ອປະຊາຊົນທຸກໝູ່ເຫຼົ່າ ຫຼືເພື່ອຊາດ ພວກເຈົ້າຊິໄດ້ກຸສົນຊະດ້ວຍຊ້ຳໄປ ເພາະເປັນການທຳຜູ້ອື່ນ ເສຍສະຫຼະເພື່ອຜູ້ອື່ນ ນັ້ນແຫຼະ ຈັ່ງຊັ້ນ ແລ້ວພວກອັນຊົງຊານເປັນກະ ຫັ້ນດີແລ້ວ ວາງຈິດເປັນກາງ ແຕ່ຂ້າຄົນນີ້ນາ ເຮັດເປັນບໍ່? ຂ້າດ້ວຍເມດຕາຫຼໍ ຈຶ່ງກະລຸນາຂ້າ ຮູ້ຈັກບໍ່ລະ? ຖ້າປ່ອຍມຶງໄວ້ດົນໆ ມຶງຊິບາບຫຼາຍ ກູກໍເລີຍຕ້ອງຂ້າມຶງ ຮູ້ຈັກບໍ່ລະ? ເຂົ້າໃຈຍາກຢູ່ເດ້ເນາະ ຖ້າຜູ້ເຮັດບໍ່ເປັນ ຈັ່ງຊັ້ນແຫຼ້ວ ທຳມະດາແຫຼະ ພາສາຂ້າສັດທຳມະດານີ້ແຫຼະ ບໍ່ມີຫຍັງມາກມາຍດອກ ແຕ່ຊິພູດເຖິງວ່າລະ ຍິ່ງປະເພດຄົນທີ່ບໍ່ມີຄຸນນະທຳ ສິນລະທຳເລີຍນີ້ ໄມ່ຕ້ອງຫ່ວງ ເທົ່າຍຸງ ເທົ່າກັບຍຸງ. ເອົ້າ ກໍທຽບເບິ່ງຄຸນແມ່ນເນາະ ວ່າຊັ້ນຊິມີຄຸນຄຳວ່າອະນັນຕະລິຍະກຳບໍ່? ຄົນທີ່ມີຄຸນປະມານບໍ່ໄດ້ ເອີ້ນອະນັນຕະລິຍະກຳ ຖ້າໄປທຳໂທດເຂົາ ທຳຮ້າຍເຂົາ ທຳໃຫ້ເສຍຊີວິດ ມີພະພຸດທະເຈົ້າເປັນທີໜຶ່ງ ແມ່ນບໍ່? ລອງໄປເຕາະແຕະຕໍແຍເບິ່ງດູນັ້ນ ເພິ່ນມີຄຸນຕໍ່ສັບພະສັດທັງຫຼາຍຫາທີ່ສຸດທີ່ປະມານບໍ່ໄດ້ນະ ຈັ່ງຊັ້ນແຫຼ້ວ ຄົນທີ່ໄປເອົາຄຸນນຳເພິ່ນ ຫຼືຊິໄປເອົາໂທດກັບເພິ່ນເທົ່ານັ້ນເດ້ເນາະ. ພະອະລະຫັນນັ້ນ ລອງພຸດທະເຈົ້າລົງມາ ແຕ່ກໍຄຸນມະຫາສານສະເໝີກັນ ຈັ່ງເປັນອະນັນຕະລິຍະກຳໄດ້ ເຫັນບໍ່ລະ? ບໍ່ໄດ້ສະເໝີດ້ວຍຄວາມສາມາດດອກ. ນັ້ນແຫຼະ ມານດາບິດາ ເຫັນບໍ່ນີ້? ສົງຜູ້ປະຕິບັດດີປະຕິບັດຊອບຢູ່ແລ້ວ ມີຄວາມສະໝັກສະໝານສາມັກຄີ ໄປຍຸໄປຍົງໃຫ້ເກີດຄວາມແຕກແຍກ ນັ້ນແຫຼະ ເພາະສົງສາວົກທັງຫຼາຍນີ້ ເປັນຜູ້ສືບທອດພະທຳ ສືບທອດຄຳສອນ ສືບທອດພະວິໄນ ເລີຍເອີ້ນວ່າມັນມາກມາຍ ເລີຍເອີ້ນວ່າອະນັນ ແປວ່າມາກ ມາກ ຫາປະມານໄມ່ໄດ້ ຈຶ່ງວ່າອະນັນຕະລິຍະກຳ ຈັ່ງຊັ້ນແຫຼະ. ເພາະວ່າບາດນີ້ ສັດອື່ນໆກໍລອງລົງມາຕົວະ ອັນໝາຍເຖິງພະພຸດທະເຈົ້າ ພະອະລະຫັນ ມານດາບິດາ ສັງຄະເພດ ຕໍ່ມາກໍບຸກຄົນຜູ້ຊົງຊານ ບຸກຄົນຜູ້ຊົງສິນ ບຸກຄົນຜູ້ປຸຖຸຊົນທຳມະດາ ມີສິນມັ່ງ ບໍ່ມີສິນມັ່ງ ກັບຄົນພານເຫັນແກ່ຕົວ ທຽບໃສ່ຍຸງເລີຍ ພວກນີ້ ມັນກ່າວເອົາປານນີ້ແຫຼະ ຕາຍມາເຫັນຫຼາຍແລ້ວລະ ທຽບກັບຍຸງ. ຈັ່ງວ່າຂອງບາງຢ່າງເຮົາຢ້ານແຕ່ບາບ ຢ້ານແຕ່ບາບ ແຕ່ວ່າເຮົາບໍ່ຮູ້ຈັກອັນໃດວ່າເປັນໂທດຕໍ່ປະຊາຊົນຄົນໝູ່ມາກ ເປັນໂທດຕໍ່ຜູ້ອື່ນ ຕໍ່ສັດອື່ນພ້ອມ ແມ່ນບໍ່ລະ? ຢ້ານແຕ່ບາບ ຢ້ານແຕ່ບາບ ແລ້ວບາດນີ້ອັນໃດມັນເປັນບາບ ກໍຮຽນຮູ້ ແລະ ສຶກສາເອົາໃນຄຳສອນພຸດທະເຈົ້າຕົວະ ແມ່ນບໍ່ລະ? ເພິ່ນກໍສະແດງອອກເບິດທຸກຢ່າງ. ທຳນີ້ສະແດງຄວາມຈິງມາໂດຍຕະຫຼອດ ຄືຕະຫຼອດການຕະຫຼອດເວລາ ຮຽກວ່າອະນັນຕະການ ຫາທີ່ສຸດທີ່ປະມານບໍ່ໄດ້. ທຳນີ້ເປັນຄວາມຈິງ ສະແດງຄວາມເປັນອະນິດຈັງອະນັດຕາຢູ່ຈັ່ງຊັ້ນ ແມ່ນພະພຸດທະເຈົ້າຊິເກີດບໍ່ເກີດກໍຊ່າງ ຄຳວ່າທຳນີ້ມີຢູ່ຈັ່ງຊັ້ນ ແມ່ນບໍ່ລະ? ແຕ່ບຸກຄົນຜູ້ໄປຄົ້ນພົບແລ້ວ ເລີຍຕັ້ງຊື່ວ່າພະພຸດທະເຈົ້າ ເຈົ້າແຫ່ງຜູ້ຮູ້ທັງປວງ ເລີຍເອີ້ນຊື່ວ່າເປັນຜູ້ຮູ້ໃນສິ່ງທັງຫຼາຍທັງປວງເບິດ. ຮູ້ຫຍັງ? ຮູ້ທຳ ແນ່ ກໍຮູ້ຄວາມຈິງນີ້ເດ້ນະ ທີ່ເພິ່ນນຳມາສັ່ງສອນສະແດງໃຫ້ພວກເຮົາໄດ້ຮູ້ຄວາມຈິງ. ຕໍ່ມາຜູ້ຝຶກຫັດປະຕິບັດຕາມ ຄືສາວົກກໍຄືພະສົງ ແນ່ ກໍຮູ້ຕາມບາດນີ້. ແລ້ວເຮົາຊິເພິ່ງສິ່ງອື່ນເຮັດຫຍັງ ໃນເມື່ອພະພຸດທະເຈົ້າ ພະທຳ ພະສົງເກີດຂຶ້ນແລ້ວນີ້? ຊິເພິ່ງສິ່ງອື່ນໃຫ້ມັນໄປເປັນທຸກເຮັດຫຍັງ? ເປັນຫຍັງຄືບໍ່ເພິ່ງພະທຳນີ້ ຄຳສອນທີ່ພຸດທະເຈົ້ານຳອອກມານີ້ ສືບທອດຕໍ່ໂດຍພະສາວົກນີ້? ເພິ່ນກໍນຳແຕ່ຄວາມຈິງ ຄວາມຈິງຕົວມາເວົ້າ. ແຕ່ຄືວ່າລະວ່າ ຄົນທັງຫຼາຍເຂົ້າໃຈວ່າ ພິກສຸທັງຫຼາຍໂກນຫົວຫົ່ມຜ້າເຫຼືອງ ເອີ້ນແຕ່ວ່າພະເນາະ. ພະຈິງໆ ມັນບໍ່ທັນໄດ້ແມ່ນໝ່ອງຫັ້ນດອກ. ຟັງເບິ່ງພະພຸດທະເຈົ້າເວົ້າໂລດ ດູກ່ອນພິກສຸທັງຫຼາຍ ນັ້ນ. ບາດເພິ່ນຊິເວົ້າພະກັນ ເພິ່ນກໍເວົ້າແຍກອີກໄປເດ້ ໂສດາ ສະກິດາຄາ ອະນາຄາໄປເດ້. ຫຼືເພິ່ນຢືນຢັນໃຫ້ພະໂມກຄັນລະ ພະສາລີບຸດຈັ່ງຊີ້ ເປັນຜູ້ສິ້ນອາສະວະແລ້ວມັ້ງ ເປັນຜູ້ດັບກິເລດແລ້ວມັ້ງ ເປັນຜູ້ໝົດຊຶ່ງຕັນຫາແລ້ວມັ້ງ ເປັນຜູ້ໄມ່ມີອາລົມໃນຄວາມປາດຖະໜາແລ້ວມັ້ງ ເປັນຜູ້ດັບມັ້ງ ເປັນຜູ້ເຢັນມັ້ງ ຊື່ນິບພານ. ແຕ່ພໍຄ່າວໆ ມັນກໍມີ 32 ຊື່ນີ້ແຫຼະ ຊື່ຄຳວ່າຂອງນິບພານນັ້ນແຫຼະ ຫຼາຍໂພດ. ຈັ່ງວ່າ ຄືບໍ່ເພິ່ງທຳ ຄືບໍ່ເພິ່ງສິ່ງເຫຼົ່ານີ້ ພວກເຮົາໄປຫາເພິ່ງພາອີ່ຫຍັງແນວອື່ນ ອັນທີ່ບໍ່ເປັນຄວາມຈິງ ເພິ່ງສິ່ງສັກສິດ ເທວະດາອິນພົມທາງໃດ ເຂົາຊິມາດົນບັນດານຫຍັງໃຫ້ເຮົາໄດ້ ຈຶ່ງຕ່ຳເຂົ້າໄປອີກ ໄປຫາຂໍນຳຜີ ຜີບ້ານ ຜີປູ່ຕາ ຫົວເຈົ້າບ້ານ ສານຫຼັກເມືອງຈັ່ງຊີ້ ມັນບໍ່ອາດສາມາດ ຕ່ຳລົງເຂົ້າໄປອີກ ແມ່ນຫຍັງບາດນີ້ ງູ ພວກນາກ ພວກຄຸດ ນົກເດ້ ອັນນັ້ນຈັກບໍ່ລະ ຈັ່ງຊັ້ນແລ້ວ ຫຼາຍໆຢ່າງທີ່ພວກເຮົາບໍ່ຮູ້. ຖ້າຄົນທີ່ແຕກສານໂດຍທຳແລ້ວ ແມ່ນບໍ່ເຫັນຫຍັງກະຊ່າງ ຖ້າມັນເຂົ້າໃຈ ທຳຄວາມເຫັນໃຫ້ຕົງກັບພະທຳທີ່ເຮົາໄປສຶກສາຈາກພະພຸດທະເຈົ້າ ເພິ່ນສັ່ງສອນມາແລ້ວ ສາວົກເປັນຜູ້ນຳອອກມາຈັ່ງຊີ້ນີ້ ມັນກະຊິບໍ່ຢ້ານ ເພາະຄວາມຈິງຖືກເປີດເຜີຍ. ເມື່ອຄວາມຈິງຖືກເປີດເຜີຍ ຄວາມກົວຈັກຫາຍໄປ. ເຂົ້າໃຈບໍ່ລະ? ແຕ່ກີ້ເຮົາມີຄວາມເຊື່ອ ເຊື່ອ ບໍ່ໄດ້ພິສູດ ມີແຕ່ເຊື່ອກັບເຊື່ອ ຈັ່ງຊັ້ນແລ້ວ ເມື່ອເຫັນຄວາມຈິງແລ້ວ ຄວາມເຊື່ອກໍຫາຍໄປ ເພາະຄວາມຈິງປາກົດເກີດຂຶ້ນ. ດຸດດັ່ງວ່າ ເມື່ອພະອາທິດເກີດຂຶ້ນ ຄວາມມືດຍ່ອມຫາຍໄປນັ້ນເອງ. ນັ້ນແຫຼະ ຈັ່ງວ່າຫຼາຍໆຄົນທີ່ມັນເປັນທຸກຢູ່ນີ້ ເພາະວ່າມັນໄປເພິ່ງສິ່ງອື່ນ ຊຶ່ງໄມ່ໃຊ່ຄວາມຈິງ. ທຳນີ້ແປວ່າຄວາມຈິງ ຄວາມຈິງຂອງສິ່ງທັງຫຼາຍທັງປວງວ່າ ສັດໂລກເປັນໄປຕາມກຳມັງ ນີ້ກໍເປັນຄວາມຈິງ ໄມ່ໄດ້ເປັນໄປເພາະມີຜູ້ໃດຜູ້ໜຶ່ງດົນບັນດານ ໄມ່ໄດ້ເປັນເພາະໄມ່ໄດ້ມີຜູ້ສ້າງ ເປັນໄປຕາມທີ່ຕົວເອງຕັ້ງຈິດເຈດຕະນາຂຶ້ນມາ ນີ້ເອີ້ນວ່າເປັນໄປຕາມກຳ. ທຸກຢ່າງມັນຈະມີເຫດ ເຫຕຸປັດຈະໂຍ ອາຣຳມະນະປັດຈະໂຍ ອະທິປັດຈະໂຍ ອະນັນຕະລະປັດຈະໂຍ ສະມະນັນຕະລະປັດຈະໂຍ ມັນມີເຫດເກີດຂຶ້ນຈາກໂຕຈິດໂຕຄິດທັງນັ້ນ. ທຳທັງຫຼາຍ ໝາຍສິ່ງທັງຫຼາຍທັງປວງ ໃນປະສົບການຊີວິດຂອງເຮົາ ລ້ວນແລ້ວເກີດຂຶ້ນຈາກເຫດ ເຫດຄືຄວາມຄິດເຮົາເອງ. ຄົນເຮົາຄິດຢ່າງໃດກໍຈະເປັນຢ່າງນັ້ນ ໄດ້ບໍ່ລະ? ໃນຂະນະທີ່ເຮົາຄິດ ເຮົາຊິຈິນຕະນາການເດ້ ໃຫ້ມັນເປັນເນາະ ແຕ່ວ່າຜູ້ຢູ່ເບື້ອງຫຼັງຂອງຄວາມຄິດຄືອາລົມ ໃຜ? ນັ້ນແຫຼະຄືພົບໄດ້ເກີດຂຶ້ນແລ້ວ ນັ້ນ ຈັ່ງຊັ້ນ ໃນເມື່ອມີທຳເປັນທີ່ເພິ່ງ ກໍສຶກສາເອົາຕົວະ ເຂົ້າໃຫ້ມັນຖືກໝ່ອງເອົາຕົວະເນາະ. ຖ້າໝ່ອງໃດກໍຊ່າງທີ່ສອນບໍ່ແມ່ນອະລິຍະສັດສີ່ ບໍ່ແມ່ນມັກມີອົງແປດ ປະຕິດຈະສະມຸບາດ ບໍ່ຕ້ອງໄປ. ປະເພດວ່າເອົາຫຼຽນນີ້ໄປເດີ ອະທິຖານເອົາ ບໍ່ຕ້ອງ ມັນບໍ່ມີອີ່ຫຍັງອະທິຖານໄດ້ນະ. ອະທິຖານແປວ່າຕັ້ງໃຈມຸ່ງໝັ້ນສູ່ຈຸດໝາຍທີ່ຕົວເອງປາດຖະໜາດ້ວຍການກະທຳ ບໍ່ແມ່ນຂໍ ນັ້ນ ຈັ່ງຊັ້ນລະ. ມະຫາລະລວຍ ຫຼືເມດຕາມະຫານິຍົມເດີ ນີ້ເອົາໄປ ພວກເຈົ້າບູຊາ ສວດເທົ່ານັ້ນຈົບ ສວດເທົ່ານີ້ຈົບ. ພວກບູຊາຍັນທັງຫຼາຍເຫຼົ່ານັ້ນ ຫຼືມົນຕ່າງໆ ຄຳວ່າອົງການແຊ່ງນ້ຳ ບູຊາຍັນ ດ້ວຍວິທີການຖວາຍຂອງ ສວດຂໍຮ້ອງ ບໍ່ມີອີ່ຫຍັງສຳເລັດຈັກຢ່າງດອກເດີ. ຖ້າພວກໃດສອນຈັ່ງຊີ້ຢ່າໄປ ພວກເຈົ້າຈະຖືກຄອບງຳໂດຍຄວາມເຊື່ອ ແຕ່ໄມ່ໃຊ່ຄວາມຈິງ. ຄືເຂົາເວົ້າກັນເລື່ອງພະຍານາກ ພະຍານາກ ເຫັນຈັກໂຕຫຼືຍັງ? ເຫັນໂຕມັນຫຼືຍັງ? ແມ່ນບໍ່ລະ? ພວກຢູ່ລິມນ້ຳໂຂງກໍເຫັນຫຼືຍັງ? ເຫັນແຕ່ນ້ຳນັ້ນແຫຼະ. ທ່ອນໄມ້ລອຍມາມັ້ງ ຕີງດຸກດັກດຸກດັກ ກໍເລີຍເອົາໄປຕາມຄວາມເຊື່ອມັນເນາະ ເປັນໂຕຫາງຢ້ານຂຶ້ນມາຄືງູນີ້ແຫຼະ. ແຕ່ວ່າງູນະແມ່ນ ເຮົາຈຶ່ງບອກວ່າມັນເປັນງູ ກໍມີງູນ້ອຍງູໃຫຍ່ເປັນທຳມະດາ ແລ້ວດົນບັນດານຫຍັງໃຫ້ບໍ່ລະ? ມີແຕ່ຂອງເດ້ເປັນຜູ້ໄປຫາເອົາເອງເນາະ. ຈັ່ງຊັ້ນແລ້ວ ນາກກໍເປັນສັດທິບ ຊຶ່ງເປັນຢ່າງໜຶ່ງກໍຄື ຖ້າຊິເວົ້າຢ່າງໜຶ່ງ ປຽບທຽບດຸດດັ່ງວ່າເວມານິກະເປດ ປຽບທຽບໄປໃນພູມນັ້ນເດ້. ເວລາອະກຸສົນລະກຳໃຫ້ຜົນ ທີ່ມັນເປັນສັດທິບຢູ່ ມັນກໍເປັນຢູ່ໃນ ປຽບທຽບພໍໄດ້ເຂົ້າໃຈວ່າເໝືອນກັບເວມານິກະເປດ. ເວລາສະເຫວີຍສຸກອັນເປັນທິບກໍເປັນທິບ ຢູ່ໃນເມືອງບາດານເຂົາ ຈັກບໍ່ລະ? ແຕ່ວ່າເຖິງເວລາເດືອນ 6 ນີ້ ເປັນສັດເດຍລະສານຢູ່ ເປັນງູອີ່ຫຼີນີ້ ເດືອນໜຶ່ງເດ້ ຂຶ້ນມາປະສົມພັນກັນ ບາງຕົນບາງໂຕກໍຖືກຂ້າຕາຍໄປເລີຍເດ້. ນີ້ແຫຼະເປັນເລື່ອງຂອງອຳນາດກຳອັນນັ້ນ ອະຈິນໄຕສີ່ ເລື່ອງຂອງກຳ ເປັນເລື່ອງທີ່ເຮົາຄາດຄິດບໍ່ເຖິງຄືກັນນັ້ນແຫຼະ. ແຕ່ຄົນບໍ່ເຫັນມັນຄິດຈັ່ງໃດມັນກໍບໍ່ຖືກດອກ ແຕ່ຄົນເຫັນບໍ່ໄດ້ຄິດ ເພາະວ່າມັນເຫັນ ມັນເຫັນໄປຕາມນັ້ນ ມັນຄົນລະຢ່າງກັນເດ້ ຄວາມຈິງກັບຄວາມເຊື່ອ ເຂົ້າໃຈບໍ່ລະ? ຈັ່ງຊັ້ນແຫຼະ ສິ່ງທີ່ບໍ່ຄວນຄິດສີ່ຢ່າງ ອະຈິນໄຕສີ່ ວິໄສຂອງໂພທິສັດພຸດທະເຈົ້າ ໜຶ່ງ ຄຳເວົ້າຂອງເພິ່ນ ຄວາມຄິດ ບໍ່ຕ້ອງໄປກ່າວເຖິງຄວາມຄິດເພິ່ນເລີຍ ການກະທຳຄຳພູດຕ່າງໆ ເຮົາກໍຄາດບໍ່ເຖິງແລ້ວວ່າ ມັນແປວ່າຈັ່ງໃດ ຫຼືວ່າມັນເລິກເຊິ່ງຂະໜາດໃດ ຫຼືວ່າມັນຄລຸມໄປຈັ່ງໃດ ແມ່ນບໍ່ລະ? ຈັ່ງຊັ້ນແຫຼະ ບຸກຄົນຜູ້ໄດ້ฌານ ອັນທີສອງ ວິໄສຂອງຜູ້ໄດ້ฌານ ເຫັນບໍ່? ຄືເຂົາລອດອອກມາ ຄຳວ່າມີແຕ່ຍົກຄວາມດີໃຫ້ກັບປາຕິຫານເນາະ. ຖ້າວ່າເຈົ້າຂອງລົດຊົນມາບໍ່ເປັນຫຍັງເລີຍກູ ປາຕິຫານຫຼວງປູ່ນັ້ນຫຼວງປູ່ນີ້ກໍວ່າໄປ ບໍ່ແມ່ນ ຂອງເຈົ້າຂອງເອງນີ້ແຫຼະ. ເພາະວ່າເຈົ້າຂອງບໍ່ເຂົ້າໃຈຄຳວ່າฌານ ບໍ່ເຂົ້າໃຈຄຳວ່າມັກຄະສິດທິฌານ ອາໄສເຄື່ອງອື່ນເປັນເຄື່ອງນຳຈິດໃຫ້ຕັ້ງໝັ້ນ ຮູ້ຈັກບໍ່ລະ? ເອົາ ຖືວ່າລົດທີ່ຊົນກັນ ບໍ່ລອດແນ່ ແຕ່ວ່າມີແຂນຫຼຽນຫຼວງປູ່ອົງໃດອົງໜຶ່ງ ກຳຫຼວງປູ່ໄວ້ ຫຼວງປູ່ຊ່ວຍລູກແດ່ ຊ່ວຍລູກແດ່ນີ້ເນາະ ຊ່ວຍດ້ວຍ ຊ່ວຍດ້ວຍນີ້ນະ ຈິດມັນລວມເປັນໜຶ່ງ ຈັກບໍ່? ນັ້ນແຫຼະ ມັນກໍເປັນປະຖະມະฌານໄດ້ແລ້ວ ຈັກບໍ່? ຈິດມັນລວມ ອຳນາດຕົວນີ້ເດ້ ເປັນຕົວຮັກສາເຈົ້າຂອງ ບໍ່ແມ່ນຫຼຽນອັນນັ້ນ. ແຕ່ວ່າກໍອາໄສຕົວນັ້ນເປັນສື່ນຳຊື່ໆ ສື່ນຳເພື່ອໃຫ້ຈິດຕັ້ງໝັ້ນ ແມ່ນພຽງແຄ່ປະຖະມະฌານ ຈັກບໍ່ລະ? ປະຖະມະຍັງມີຄວາມຄິດຢູ່ເດ້ ຫຼວງພໍ່ຊ່ວຍດ້ວຍນັ້ນແຫຼະ ອັນນັ້ນຄຳບໍລິກຳຄຳຄິດນັ້ນ ຈັກບໍ່? ຫຼວງພໍ່ຊ່ວຍດ້ວຍ ຊ່ວຍດ້ວຍນັ້ນ ຫຼວງພໍ່ຊ່ວຍດ້ວຍນັ້ນ ຈັກບໍ່? ນັ້ນແຫຼະຄຳບໍລິກຳ ມັນມີຄິດຢູ່ ແຕ່ວ່າມັນຄິດດຽວ ມັນກໍກໍ່ເກີດອຳນາດ ເປັນສະມາບັດໃນການປົກປັກຮັກສາຕົວເອງນັ້ນແຫຼະ. ນັ້ນແຫຼະ ຢ່າໄປໂຍນຄວາມຜິດໃຫ້ກັບສິ່ງສັກສິດຫຼາຍ ອົງນັ້ນຂັງ ອົງນີ້ຂັງ ແຂນພະລຸ້ນໃດນະ ເຫັນບໍ່ລະ? ຈັ່ງຊັ້ນແຫຼະ ອັນທີ່ແຂວນໆຢູ່ນັ້ນນະ ຊິເປັນຮູບພຸດທະເຈົ້າ ຫຼື ຮູບພະສົງກໍຊ່າງ ນັ້ນເປັນພຸດທານຸສະຕິ ທຳມານຸສະຕິ ສັງຄານຸສະຕິ ເປັນເຄື່ອງລະລຶກ ລະລຶກ ລະລຶກເພື່ອໃຫ້ຈິດຕັ້ງໝັ້ນ ໄມ່ໃຊ່ຂັງ ບໍ່ແມ່ນເຄື່ອງລາງຂອງຂັງ ໂຕເພິ່ນເອງກໍຕາຍແລ້ວເນາະ. ນີ້ແມ່ນເວົ້າຈັ່ງຊີ້ ພໍເຂົ້າໃຈບໍ່ນີ້? ນັ້ນແຫຼ້ວ ໂຕເພິ່ນເອງກໍຕາຍແລ້ວເດ້. ອີພໍ່ໃຫຍ່ບົວເຮົາຈັ່ງຊີ້ ເອົາ ເຮົາລະລຶກເຖິງຢູ່ບໍ່? ລະລຶກເຖິງ ແນ່ ລະລຶກເຖິງຕົງໃດລະ? ຕົງດີນັ້ນເອງ. ລະລຶກເຖິງນີ້ເປີດດວງຕາມືດບອດນີ້ ຈັກບໍ່ລະ? ຄຳສອນນັ້ນແຫຼະ ເພິ່ນເອົາມາຈາກໃສ? ບໍ່ມາຈາກພະພຸດທະເຈົ້າເນາະ. ແຕ່ຈັ່ງຊັ້ນຕົວະ ຖ້ານຶກເຖິງພະສົງອົງໜຶ່ງກໍລວບໄປຫາພະພຸດທະເຈົ້າຄືເກົ່າຕົວະ. ຂອງເພິ່ນເດີນຕາມພະພຸດທະເຈົ້າ ແຫຼ່ງທີ່ມາກໍມາຈາກພະພຸດທະເຈົ້າຄືເກົ່ານັ້ນແຫຼະ. ແຕ່ວ່າຫຼາຍໆຄົນທີ່ລອດມາໂດຍປາຕິຫານ ຈະໄປຫາໂຍນໃຫ້ກັບສິ່ງສັກສິດຫຼາຍ. ຕົວເອງນັ້ນແຫຼະສັກສິດ ຕົວເອງນັ້ນແຫຼະສຳເລັດ. ສັກສິດມັນແປວ່າສຳເລັດເດ້. ແປວ່າສຳເລັດ ເພາະຈິດຕົວເອງມັນຕັ້ງໝັ້ນ ແມ້ປະຖະມະຊານເນຍ ສ່ວນມາກມັນກໍແຄ່ຢູ່ແຄ່ປະຖະມະຊານນັ້ນແຫຼະ. ກຳຮູບຫຼຽນຫຼວງປູ່ຫຼວງຕາອົງນັ້ນອົງນີ້ໄວ້ນີ້ ຊ່ອຍລູກແດ່ ຊ່ອຍລູກແດ່ ຫຼວງປູ່ຊ່ວຍໜູດ້ວຍ ເຫັນໄໝ? ຄືເຂົາເອີ້ນເຮົານັ້ນ ຫຼວງພໍ່ຊ່ວຍດ້ວຍ ຈັ່ງຊັ້ນລະ ຄຳວ່າຫຼວງພໍ່ຊ່ວຍດ້ວຍ ຄວາມຄິດຂອງເຂົາ ໃນຄວາມຈຳກໍນຶກເຖິງໜ້າຫຼວງພໍ່ອົງນັ້ນ ຫຼວງປູ່ອົງນັ້ນ ເຂົ້າໃຈບໍ່ລະ? ຄຳນຶກຂອງເຂົາກໍຫຼວງພໍ່ນັ້ນເດ ຊ່ວຍດ້ວຍ ກໍເປັນຈິດຕັ້ງໝັ້ນ ເປັນປະຖະມະຊານທັງຕົວ ຕົວນັ້ນແຫຼະຮັກສາເຈົ້າຂອງເອງ ມັນບໍ່ແມ່ນສິ່ງສັກສິດ ມັນບໍ່ແມ່ນຜູ້ນັ້ນຂັງ ຜູ້ນີ້ຂັງ ຂັງໆ ເພິ່ນກໍຕາຍໝົດແລ້ວລະເນາະ ຂັງເລີຍ ບາດນີ້ເອົາໃສ່ໂກດໃສ່ໂຖໄວ້ ຂັງໄວ້ຕາມເຈດີສະຖູບຕ່າງໆ ນັ້ນຕົວະ. ນັ້ນແຫຼະ ພູດເຖິງວ່າ ອະທິບາຍອະຈິນໄຕສີ່ ໜຶ່ງ ວິໄສ ນິໄສ ຫຼື ອຸປະນິໄສ ຫຼື ຄວາມຄິດຄວາມເຫັນ ຄຳເວົ້າຄຳຈາ ຫຼື ເອີ້ນວ່າວິໄສແຫ່ງໂພທິສັດພຸດທະເຈົ້າ. ແລ້ວກໍວິໄສ ໝາຍເຖິງວ່າການກະທຳຕ່າງໆ ຫຼື ຂອງຄົນທີ່ໄດ້ຊານ ມັນຊິເຮັດຫຍັງແປກໆ ໃຊ່ບໍ່ລະ? ມັນຊິລອດມາໂດຍບໍ່ຮູ້ຈັກວ່າຊິອະທິບາຍວ່າຈັ່ງໃດ ເລີຍໃຊ້ວ່າປາຕິຫານ ຮູ້ຈັກບໍ່ລະ? ບໍ່ແມ່ນຂັງ ເລື່ອງຂອງກຳ ເລື່ອງທີສາມ ນັ້ນແຫຼະ ເລື່ອງຂອງກຳ ເປັນເລື່ອງທີ່ລະອຽດລະອໍ ບໍ່ແມ່ນຂອງຊິເວົ້າໄດ້ງ່າຍໆເດ້. ຄືວ່າພຸດທະເຈົ້າເທົ່ານັ້ນແຫຼະຮູ້ສິ້ນເລີຍ ຮູ້ຕັ້ງແຕ່ແຕ່ງເກີດຈົນຕາຍ ຮູ້ແຕ່ວ່າຊິໄປອັນນັ້ນອັນນີ້ຍາມໃດ ຄືເພິ່ນໄດ້ທຳນາຍໃຫ້ຈັ່ງຊີ້ແຫຼະ. ນັ້ນແຫຼະເອີ້ນວ່າເພິ່ນມີອະນາວະລະນະຍານເດ້ຊັ້ນ ສິ່ງທີ່ເພິ່ນບໍ່ຮູ້ບໍ່ມີທາງ ແລະ ຄົນທີ່ມາຂວາງຄວາມຮູ້ເພິ່ນກໍບໍ່ມີທາງຂວາງໄດ້ ເລີຍເອີ້ນວ່າອະນາວະລະນະຍານ ບໍ່ມີຜູ້ໃດຂວາງໄດ້ ເລີຍເຂົ້າສູ່ຄຳວ່າສັບພັນຍຸຕະຍານ ບາດນີ້ຮູ້ສິ້ນທຸກຢ່າງນະ ແຕ່ວ່າຊິເອົາມາເວົ້າຫຼືບໍ່ເວົ້າເທົ່ານັ້ນເດ້. ນັ້ນແຫຼະ ກຳເນີດໂລກ ບາງຄົນກໍຫາຕົ້ນກຳເນີດໂລກ ແລ້ວຫາທີ່ສຸດຂອງໂລກ ມັນຫາບໍ່ພໍດອກເນາະ. ສົມມຸດວ່າຫາທີ່ສຸດຂອງອາກາດຈັ່ງຊີ້ ເອົາ ຫາມັນທີ່ສຸດໝ່ອງໃດ ເອົາ ມັນບໍ່ມີໝ່ອງສຸດເດ້ ມັນເວິ້ງໄປນີ້ ຄືເຮົາວ່າດຽວນີ້ ກໍໄປຕາມອະວະກາດເດ້ ຕອນວ່າຢູ່ນີ້ກໍເລີຍເວິ້ງອອກໄປ ມັນບໍ່ມີໝ່ອງສຸດ. ກໍຊິໄປຫາເຮັດຫຍັງ ຈັ່ງຊັ້ນລະເວີຍ. ນັ້ນແຫຼະ ເຮັດໄປເຖາະ ອີ່ຫຍັງກໍດີ. ວ່ານີ້ແຫຼະ ເລີ່ມຕົ້ນໂດຍການໃຫ້ກຳລັງໃຈໝູ່ທະຫານເດີ. ປົກປ້ອງຜູ້ອື່ນ ເສຍສະຫຼະຊີວິດຕົນເອງພ້ອມ ແລ້ວກໍບໍ່ຕ້ອງວ່າມັນຊິເປັນບາບ ມັນບໍ່ເປັນ ຜູ້ບາບຍັງມີຢູ່ພຸ້ນ. ຈັ່ງຊັ້ນແລ້ວ ຢ່າງໜຶ່ງກໍຄືວ່າມັນເປັນ ຮຽກວ່າອາຍາແຜ່ນດິນ ດ້ວຍໜ້າທີ່ຂອງເຈົ້າຂອງເອງ ທຸກປະເທດແຫຼະ ບໍ່ແມ່ນວ່າສະເພາະໄທ ຫຼື ບໍ່ແມ່ນວ່າສະເພາະພຸດທະສາສະໜາເດ້. ຄຳວ່າທຳມະນີ້ຄືທັງໝົດ ຈັກບໍ່ລະ ຊິທະຫານປະເທດໃດກໍຊ່າງ ເຈົ້າໄປຂ້າເຂົາຕາຍ ເຈົ້າກໍມີອາຍາແຜ່ນດິນຂອງເຈົ້າເອງ. ມັນຄືອັນນັ້ນແຫຼະ ທີ່ເປັນເຄື່ອງປົກປ້ອງຕົວເອງ ຕິດແຕ່ວ່າຕົວໂກດຂອງຕົວຂອງເອງເທົ່ານັ້ນເດ້. ຖ້າທຳຕາມໜ້າທີ່ ໄມ່ໃຊ່ທຳດ້ວຍຄວາມໂລບ ຫຼື ຄວາມໂກດ ຈັກບໍ່ລະ ມັນຄົນລະຢ່າງກັນ ແຍກໃຫ້ມັນເປັນເດ້. ແຕ່ທະຫານພຸດແທ້ໆ ມັນກໍຊິແຍກຖືກບໍ່ ຊິໄປວ່າຫຍັງກັບທະຫານອັນອື່ນເນາະ ທີ່ບໍ່ໄດ້ສຶກສາພຸດນາ. ມັນຊິເວົ້າລະອຽດຫຼາຍກໍເລີຍ ປັນຍາພໍສ່ຳນັ້ນມັນ ຄືຕາສິນນີ້ຊິໄປເຂົ້າໃຈອີ່ຫຍັງ ແມ່ນບໍ່ລະ? ຊິໄປເວົ້າອີ່ຫຍັງປານນັ້ນ. ແຕ່ວ່າພວກເຂົາມີປັນຍາມີຢູ່ ທັງບໍ່ແມ່ນຄົນ ອີກຢ່າງໜຶ່ງ ເຮົາກໍໄດ້ສ່ຳນີ້ແຫຼະ. ໃຫ້ກຳລັງໃຈ ພວກເຈົ້າເປັນທະຫານຂອງພະລາຊາເດີ. ປະເທດນີ້ ປະເທດໄທນີ້ ຝາກໄວ້ກັບທະຫານ ບໍ່ແມ່ນນັກການເມືອງ. ພວກນັ້ນເຂົາມາຫາຜົນປະໂຫຍດຊື່ໆ ຄວາມເຫັນແກ່ໂຕນະ. ມັນກໍຫາກິນໄປຕາຍນີ້ແຫຼະ ມັນຊິໄປຫາແມ່ງຫຍັງເນາະ. ເຮົາເຫັນປວກ ເຫັນປວກ ເຫັນໄສ້ເດືອນ ເຫັນສັງເສຊະຢູ່ໃນພວກເຂົານັ້ນແຫຼະ. ບົດສະຫຼຸບທີ່ວ່າເຢັນທີ່ສຸດແລ້ວເດ້ນະ ໝາຍເຖິງ ໂອ້ໂຫ ນີ້ຄືສຸດຍອດແຫ່ງຄວາມສຸກສະບາຍແລ້ວສຳລັບເຂົາ. ນີ້ມັນເປັນແຄ່ປາຍມັນ ຮຽກວ່າເສດແຫ່ງກຳ ເສດແຫ່ງກຳ. ບາດນີ້ມາເກີດເປັນຄົນກໍເປັນຄົນທຸກທີ່ສຸດ ແຖມພິການພ້ອມ ບາງຄົນກໍຕາບອດຂ້າງໜຶ່ງ ບາງຄົນກໍບອດສອງ ຕາບອດພ້ອມ ຫູໜວກພ້ອມ. ເພາະວ່າບໍ່ຮູ້ຈັກບຸນຈັກບາບ ບໍ່ຮູ້ຈັກອັນໃດເປັນໂທດ ອັນໃດເປັນຄຸນ ບໍ່ຮູ້ຈັກຄວາມເດືອດຮ້ອນຂອງຜູ້ອື່ນແໝ. ເປັນຄົນ ມັນບໍ່ຕ່ຳກວ່າ 500 ເດ້ ອັນປະເພດຫູໜວກຕາບອດ ແລະ ຖືກທຳລາຍຢູ່ຕະຫຼອດ. ພົ້ນຈາກນັ້ນໄປຈັກ 500 ໄປແລ້ວ ເກີດກາຍເປັນຄົນປົກກະຕິ ແຂງແຮງ ຂະຫຍັນຂັນແຂງ ແຕ່ວ່າຖືກເອົາປຽບຕະຫຼອດ ຖືກຄົດໂກງຕະຫຼອດ. ເນີ້ຍ ອີກ 500 ເສດມັນເດ້ນັ້ນ ຫົວກຳມັນຊິຢູ່ໃນມະຫາອະເວຈີນີ້ ຫຼາຍອະສົງໄຂຢູ່ ຫຼາຍອະສົງໄຂ ແລະ ອີກຫຼາຍຫຼາຍອະສົງໄຂ. ເພິ່ນບໍ່ບອກຈຳນວນນະ ພະພຸດທະເຈົ້າກໍເລີຍວ່າແສນອະສົງໄຂບໍ່ ພະເຈົ້າຂ້າກໍບໍ່ວ່າ ມີແຕ່ວ່າຫຼາຍອະສົງໄຂ ແລະ ອີກຫຼາຍຫຼາຍອະສົງໄຂ. ໂອ້ຍ ກໍບອກຕົງໆແດ່ເນາະ ຂອງເຮົາກໍບໍ່ໄດ້ມີປັນຍາປານນັ້ນ. ຫຼາຍອະສົງໄຂ ແລະ ອີກຫຼາຍຫຼາຍ ນີ້ນະ ມັນກໍນັບບໍ່ໄດ້ຊັ້ນຕົວະເນາະ. ຄືມັນປະມານບໍ່ໄດ້ ຈັ່ງຊັ້ນແລ້ວ ມະຫາອະເວຈີ 2000 ນັ້ນ ລຽບຮ້ອຍເບິດທັງ 2000 ແລ້ວກໍຫຍັບຂຶ້ນມາອີກ ຢ່າງລະ 2000 2000 2000 2000 ຂຶ້ນມາເດ້ ແປດແດນນະລົກນັ້ນແຫຼະ. ເທົ່າໃດບາດນີ້? ທຳມະດາ ກໍຍັງວ່າເອົາ 8 ຄູນ 2000 ມັນເປັນເທົ່າໃດຊັ້ນ? 16,000 ບໍ? 16,000. ແຕ່ວ່າອາຍຸມັນແໝ ເຂົ້າໃຈບໍ່? ອາຍຸນະລົກນັ້ນແໝ ມະຫາອະເວຈີມັນຈັກອະສົງໄຂ ແລະ ແຕ່ລະແດນ ແຕ່ລະແດນ ແຕ່ລະແດນອີກ ມັນເທົ່າໃດ? ແລະ ລວມແລ້ວ ສະເພາະເພິ່ນວ່າມັນປະມານບໍ່ໄດ້ຫັ້ນແຫຼະ. ແລ້ວເສດເຫຼົ່ານີ້ມາເປັນຫຍັງບັດນີ້? ເປັນປວກ ເປັນໄສ້ເດືອນ ສັງເສດຊະ ເປັນຄືແມງຫົວຄ້ອນເຫຼືອງໆ ດຳໆ ກໍມີ ເປັນຕົວຍຸເຢຍະກໍມີ ຈັກຊິວ່າແບບໃດ ຍິບໆ ຍິບໆ ນ້ຳໆ ກໍມີ ຈັ່ງຊັ້ນແຫຼະ. ພົ້ນຈາກຫັ້ນມາ ຈັ່ງມາເປັນຄົນຫູໜວກຂ້າງໜຶ່ງ ຕາບອດຂ້າງໜຶ່ງ ບອດສອງ ບອດສາມ ມີເບິດ. ແຕ່ວ່າຖ້າມາເປັນຄົນປົກກະຕິແລ້ວ ກໍຖືກທຳລາຍຢູ່ຕະຫຼອດ ແລ້ວກະຖືກເອົາປຽບຢູ່ຕະຫຼອດ ແລ້ວກະເກີດໃນໝ່ອງທຸກໝ່ອງຍາກ. ແລ້ວພວກນີ້ຊິເກີດຢູ່ໃນສາມກັບອີກພ້ອມເດ້ ເປັນທຳມະດາເດ້. ສັດທັນຕະລະກັບ ມີສົງຄາມຕະຫຼອດ ນີ້ ຊ່ວງອາຍຸຂອງເຂົາຊິເກີດໃນສົງຄາມ ສັດທັນຕະລະກັບ. ຕໍ່ມາກໍຄື ທຸບພິກຂັນຕະລະກັບ ນີ້ ຈາກສັດທັນຕະລະກັບ ແລ້ວກໍສູ່ທຸບພິກຂັນຕະລະກັບ ອົດຢາກ ແລະ ແຫ້ງແລ້ງ ອົດຢາກອາຫານນະ. ນັ້ນແຫຼະ ແລະ ອີກອັນໜຶ່ງກໍຄື ໂລຄັນຕະລະກັບ ເກີດສະເພາະໝ່ອງມີໂລກຫຼາຍໆ ລະ ກໍຕາຍວຽນໄປວຽນມາໃນຫັ້ນ. ໂອ້ຍ ເວົ້າມາກູຢາກໄຫ້ ມັນຍາວນານເກີນໄປ. ກູຢູ່ແລ້ວ ປານນັ້ນແລ້ວ. ນີ້ແຫຼະ ຖ້າວ່າເຮົາເຫັນເໝືອນກັນ ມັນຊິແຍ່ງກັນບໍ່ໄດ້ເດ້. ກໍບໍ່ເຫັນວ່າຜູ້ເພິ່ນເຫັນແລ້ວເພິ່ນບໍ່ແຍ່ງເຮົາເດ້ລະ ມີແຕ່ວ່າເວົ້າຫຼອນໂພດຊື່ໆ. ໂອ້ຍ ເວົ້າອີ່ຫຍັງກໍເວົ້າຫຼອນໂພດຊື່ໆ. ຈົ່ງແດ່ຈັກໜ່ອຍແດ່ ວ່າເດ້ ຈົ່ງແມ່ງເດ້ເນາະ. ຈັ່ງຊັ້ນແຫຼະ ແຕ່ເວົ້າປານນີ້ກໍຍັງຊຶງລຶງຢູ່ ໃຜກໍເລີຍ. ນັ້ນແຫຼະ ນີ້ລະກັບໃຫຍ່ໆ ສາມກັບ ທີ່ພວກຄົນໂກງ ຄົນເຫັນແກ່ຕົວທັງຫຼາຍຊິໄດ້ວຽນວ່າຍໄປ. ໂອ້ຍ ນາຍທະຫານຂີ້ໂກງ ຫຼືເອົາລູກນ້ອງມາໃສ່ ລະວັງດີໆ. ຊຳລະໜີ້ແຜ່ນດິນເດີ ຟັງຢູ່ກໍດີ ບໍ່ແມ່ນຍິ້ມຢູ່ຊື່ໆເດ້. ຊຳລະແບບວ່າສ້າງພະຢູ່. ເຮົາກໍເອົາແຕ່ຄົນຂອງເຮົາເວີຍເນາະ. ຜູ້ໃດຟັງເຮົາກໍເຮັດນຳຕົວະ. ສ້າງພະຢູ່ດອກ ສ້າງພະ ສ້າງໂຮງບານ ຊ່ວຍເຫຼືອຄົນທຸກຄົນຍາກ ແລະ ຫຼາຍໆຢ່າງ ງ່ອຍໆ ງານການກຸສົນຢູ່ດອກ. ນັ້ນແຫຼະ ຊຳລະໜີ້ສົງກໍຊຳລະຢູ່ ຊຳລະໜີ້ແຜ່ນດິນກໍຊຳລະຢູ່ ເຮັດໄປ. ມັນວິດ ຊຳລະດ້ວຍໃຈເດ້ ບໍ່ໄດ້ກ່ຽວກັບຈຳນວນເງິນມາກຫຼືນ້ອຍດອກ. ຈັດການໄປ. ມັນມາຕາມໃຫ້ໄປເບິ່ງລູກ ໄປນີ້ແຫຼະ. ອຸ້ມເອົາ. ນີ້ແຫຼະ ຈັ່ງຊີ້ແຫຼະ ແມວເຄີຍກ່ຽວຂ້ອງກັບພຸດທະສາສະໜາເບິດເດ້ ແມວບັດນີ້. ຖ້າເປັນຕົວແມ່ກັບພວກແມ່ຊີ ຖ້າເປັນຕົວເຖິກກະເນນ ຖ້າເປັນຕົວເຖິກກະດີ ຈັກວ່າລະ ໃຫ້ພວກເຈົ້າຫວງກັນດີໆ ໄປກັນນັ້ນນະ ຫວງແນວກິນກັນເດີ. ຕູດມາບໍ່ທັນໄດ້ເຖິງ ທາງຕາສັກໃສ່ໄປແລ້ວ ໂອ້ ເອົາຂອງກູຊະນໍ ນັ້ນ ເອົາຊ້ຳ ວ່າເດ້ ລະວັງດີໆເດີພວກນີ້ ຄືຊິໄປເປັນແມວ ນັ້ນ ອຸ້ຍ ເອົາອີ່ຫຼີອີ່ຫ່ານີ້ ວ່າເດ້ ແຮ່ງຫວງເອົາ ເປັນເດ້ເນາະ. ທຸກຢ່າງເກີດຂຶ້ນຈາກຈິດເຈດຕະນາເບິດເດີ. ເຮັດຈັ່ງໃດເຮົາຊິລະເຈດຕະນາເຮົາໄດ້? ເຈດຕະນາໄດ້ເປັນຕົວກຳ. ເວົ້າປຽບທຽບໃຫ້ ເວົ້າໃຫ້ຟັງງ່າຍໆດອກ. ຈິ ເຈ ລຸ ນິ ນີ້ ເປັນທີ່ໂບລານເພິ່ນຄັດອອກມາໃຫ້ເຮົາເຂົ້າໃຈງ່າຍ. ຈິກໍໝາຍເຖິງຈິດ, ເຈກໍໝາຍເຖິງເຈດຕະນາ ຄືການຄິດນັ້ນເອງ. ລຸກໍໝາຍເຖິງວັດຖຸສິ່ງຂອງຕ່າງໆ, ຮູບຮ່າງລັກສະນະທ່າທາງ. ຈິ ເຈ ລຸ. ຖ້າຈິດມັນຢູ່ໂດຍລຳພັງຂອງມັນເອງ, ບໍ່ມີການຄິດການນຶກຂຶ້ນ. ການຄິດການນຶກກໍຕ້ອງອາໄສຮູບໂດຍສັນຍາ, ແມ່ນບໍ່? ອາໄສຮູບໂດຍສັນຍາ ແນ່ ນັ້ນແຫຼະ. ຖ້າເຮົາເຂົ້າໃຈວ່າ ຖ້າຈິດບໍ່ຄິດບໍ່ນຶກແລ້ວ ມັນຈະຕ້ອງລະສັນຍາໄດ້. ບໍ່ມີຮູບເປັນທີ່ຕັ້ງ ເອີ້ນວ່າຈິດໄມ່ມີທີ່ຕັ້ງ. ຖ້າຈິດບໍ່ມີທີ່ຕັ້ງ ມັນຢູ່ສະເພາະລຳພັງມັນ. ແຕ່ວ່າການຄຳວ່າສະເພາະລຳພັງມັນ ເຮົາກໍຕ້ອງອາໄສກຸສະໂລບາຍ ຄືລົມຫາຍໃຈ. ລົມຫາຍໃຈບໍ່ມີຮູບ ບໍ່ມີຮ່າງ ບໍ່ມີຕົວຕົນ ມີແຕ່ຄວາມຮູ້ສຶກ ໂດຍອາໄສກາຍເປັນຄວາມຮູ້ສຶກເຂົ້າອອກ ມັນກໍນິບພານເອງ. ຄືວ່າ ຈິ ເຈ ລຸ ນິ ຈິດ ຖ້າໄມ່ມີການຄິດການນຶກແລ້ວກໍນິບພານເອງ. ແຕ່ວ່າຈິດ ຖ້າມີການຄິດການນຶກເຖິງສິ່ງໃດສິ່ງໜຶ່ງ ອັນເປັນຮູບຮ່າງລັກສະນະທ່າທາງ ພົບເກີດຂຶ້ນໄດ້ ເກີດ. ເຖິງວ່າຫາວິທີໃຫ້ເປັນທຸກຄົນງ່າຍແລ້ວ ເຮັດເອົາ ຢ່າວ່າຢ່າພາດ ຢ່າພາດ. ອັນພວກອື່ນໆເຂົາບໍ່ເຊື່ອກໍຊ່າງເຂົາ. ຄວາມເຊື່ອກັບຄວາມຈິງມັນຄົນລະຢ່າງກັນ. ຄົນເຮົາມັນສ່ວນມາກມັນເຂົ້າຂ້າງຕົວເອງ ເຂົ້າຂ້າງເຈົ້າຂອງ. ບາບບໍ່ມີ ບຸນບໍ່ມີ ຫຼືວ່າມັນຊິເອົາແຕ່ຕາດຽວ ເອົາແຕ່ທາງບຸນເນາະ. ຖ້າເຈົ້າຂອງລວຍວ່າ ບຸນບາລະມີກູ ມັນບໍ່ໄດ້ແປວ່າເງິນເດ້ ລວຍ ມັນບໍ່ໄດ້ແປວ່າເດ້ບາລະມີ ແມ່ນບໍ່ລະ? ຈັ່ງຊັ້ນແລ້ວ ບາລະມີບໍ່ໄດ້ແປວ່າລວຍ ບໍ່ໄດ້ແປວ່າເງິນ ບໍ່ໄດ້ແປວ່າມີຍົດຖາບັນດາສັກ ແລະ ອຳນາດດອກ. ບາລະມີແປວ່າກຳລັງໃຈທີ່ເສຍສະຫຼະເພື່ອຜູ້ອື່ນໄດ້ ໂດຍໄມ່ຫວັງສິ່ງໃດຕອບແທນ. ບໍ່ຊັ້ນຊິສ້າງໄປຫຍັງ? ສ້າງໄປຊື່ໆນີ້ແຫຼະ. ທານ ສີນ ເນກຂັມມະ ປັນຍາ ວິລິຍະ ຂັນຕິ ສັດຈະ ອະທິຖານ ຊື່ໆບໍ່ລະບາດນີ້ ອຸເບກຂາ ກໍນັ້ນແຫຼະ ສ້າງໄປຊື່ໆນີ້ແຫຼະ. ນັ້ນແຫຼະບາລະມີ ທີ່ສຸດຂອງບາລະມີຄືບໍ່ມີຫຍັງ ຄືບໍ່ມີບາລະມີ ຈັກວ່າລະ ບໍ່ຫວັງຫຍັງອີກ ບໍ່ເອົາຫຍັງອີກ ໝົດຄວາມປາດຖະໜາກໍເອີ້ນວ່ານິບພານ ຈັກວ່າລະ ໝົດຄວາມປາດຖະໜາ ກໍບໍ່ມີຄວາມຫວັງໃນຄວາມຢາກໄດ້ຫຍັງເປັນຫຍັງແລ້ວ ນັ້ນລະເອີ້ນວ່ານິບພານກໍໄດ້ ເຫັນບໍ່ນີ້? ທຸກຄົນຮູ້ໄດ້ຕົນເອງໄດ້ນະ ໃນຄວາມຮູ້ສຶກມັນນະເນາະ. ບໍ່ມີຄວາມພໍໃຈ ແລະ ບໍ່ພໍໃຈເທົ່ານີ້ນະ. ທີ່ຈິງຂາດຈາກຄວາມຍິນດີພໍໃຈຈາກເບິດໃນສິ່ງທັງຫຼາຍທັງປວງ. ຄວາມບໍ່ພໍໃຈບໍ່ຫາແຕ່ໄປວ່າຫາມັນ ບໍ່ຫາແຕ່ໄປລະ ມັນລະເອົາເອງ ແມ່ນບໍ່? ໝົດຄວາມປາດຖະໜາກໍນິບພານ ໝົດຄວາມຍິນດີກໍນິບພານ ອາສະວະຂະຍະຍານກໍນິບພານນັ້ນແຫຼະ ເຈົ້າບໍ່ລະ? ສັນຍາເວທະຍິດຕະນິໂຣດກໍນິບພານນັ້ນແຫຼະ. ແມ່ນຫຍັງແລ້ວ? ມັນມີຫຼາຍຊື່ ດັບເຢັນກໍນິບພານ. ເຮົາພາສາເຮົາງ່າຍໆ ເອີ້ນວ່າດັບເຢັນ ດັບຫຍັງ? ດັບຄິດ. ຢຸດຄິດປຸງແຕ່ງ ແນ່ ຖ້າບໍ່ຄິດ ບໍ່ປຸງ ບໍ່ແຕ່ງແລ້ວ ຄວາມເຮົາຮ້ອນກະວົນກະວາຍມັນຊິມາຈາກໃສດຽວນີ້? ແມ້ກະທັ່ງວ່າຄວາມຍິນດີພໍໃຈມັນຊິມາຈາກໃສ? ເນຍ ສອງຢ່າງ. ຖ້າເຮົາຄິດປຸງແຕ່ງຂຶ້ນໄປໃນທາງທີ່ເຂົ້າຂ້າງຕົວເອງກໍພໍໃຈ ຫຼືເຂົ້າຂ້າງຕົວເອງອີກຢ່າງໜຶ່ງ ຖ້າມັນບໍ່ໄດ້ ມັນກໍບໍ່ພໍໃຈແນ່. ແຕ່ຢຸດຄິດແລ້ວມັນຊິເອົາຫຍັງມາເກີດຂຶ້ນໄດ້ເດນີ້? ນັ້ນແຫຼະ ຖືວ່າໃຫ້ທຸກຄົນພະຍາຍາມຢູ່ກັບຕົນເອງໃຫ້ມາກ ສ່ຽວດຽວນາ ແຕ່ຂໍໃຫ້ຝຶກຈົນວ່າມັນເກີດຄວາມເຄີຍຊິນນະ. ບາດຊິຕາຍມັນສ່ຽວດຽວນາ ມັນຟິດຟັດຢູ່ໃນລົມຫາຍໃຈເຮົານີ້ໜຶ່ງເດ້. ຢູ່ກັບລົມເຢັນໄປເລີຍ ດັບໄປເລີຍເດ້. ຮູ້ຢູ່ກັບຄວາມວ່າງ ວ່າງຈາກສິ່ງທີ່ມີເດ້. ໂອ້ຍ ເວົ້າຍາກຄືຫຍັງ. ຕາຍຄືນມາໃຫ້ເບິ່ງຈັກຄົນແດ່ນາເນາະ. ໃຜກ່ອນວະ? ຕາສິນ. ບໍ່ຄືນມານະເນາະ ຕາສິນ ເຖິງໄປຫັ້ນເນາະ. ເຮີ້ຍ ເຖິງໄປຫັ້ນ ຊິໄປຄືນມາຫຍັງເນາະ. ຍັງສູນຢູ່ດຽວນີ້ວ່າ ມັນຄືນມາຫາແມ່ມັນ ຍັງວ່າຢູ່. ບໍ່ໄດ້ຢາກຄືນມາຈັກເມັດເດ້. ອັນໜຶ່ງ ອັນສອງ ອັນສາມ ຢາກຄືນຢູ່ ແຕ່ອັນຖ້ຽວທີສີ່ນີ້ບໍ່ຢາກຄືນຈັກເມັດ. ມັນຄືນມາ ມັນໃຊ້ເວນກຳຂອງພວກນີ້ບໍ່ຮູ້ລະ. ຈັ່ງໃດເຮັດໄປ ບໍ່ມີຜູ້ໃດເຮັດໃຫ້ເຮົານອກຈາກຕົວເຮົາເອງເດີ. ສິ່ງນີ້ເປັນສະເພາະຕົນຈິງໆເດ້. ຄຳວ່າປັດຈັດຕັງ ຮູ້ໄດ້ສະເພາະຕົນ ເປັນຂອງຕົວເອງຈິງໆເດ້. ຄືຄວາມຄິດຂອງເຮົາເອງ ບໍ່ມີຜູ້ໃດມາບັງຄັບຄວາມຄິດເຮົາໄດ້ເດ້. ໂຕເຮົາເອງໄດ້ບັງຄັບຄວາມຄິດເຮົາເອງ ໂຕເຮົາເອງໄດ້ກຳນົດຄວາມຄິດເຮົາເອງ. ໃຜຊິມາກຳນົດໃຫ້ເຮົາໄດ້? ໂຕເຮົາເອງ ຄວາມຮູ້ສຶກພາຍໃນເຮົາເອງ ຮັບຄວາມຮູ້ສຶກຂອງເຮົາເອງເດ້. ພໍໃຈຫຼືບໍ່ພໍໃຈນີ້ກໍໂຕເຮົາເອງໄດ້ຮັບເອົາລ້ວນໆເນາະ ບໍ່ມີຜູ້ອື່ນມາຮັບໃຫ້ເດ້. ແລ້ວ ຈັ່ງຊັ້ນແລ້ວ ນີ້ແຫຼະປັດຈັດຕັງ ມັນຮູ້ຢູ່ໃນຕົວເອງນີ້ເດ້. ຄືຈັ່ງ ຄືຄົນປວດແຂ້ວຈັ່ງຊີ້ ຖ້າຄົນປວດເໝືອນກັນ ມັນກໍເວົ້າກັນຮູ້ເລື່ອງເນາະ. ຖ້າຄົນບໍ່ເຄີຍປວດ ມັນເວົ້າກັນບໍ່ຮູ້ເລື່ອງດອກ ມີແຕ່ເດົາ. ເປັນຊັ້ນແຫຼະ. ຈັ່ງໃດກໍຊ່າງ ພວກເຮົານີ້ເດີນທາງໄປໝ່ອງດຽວກັນເບິດ. ລວຍກໍມຶງລວຍໄປເທີໜ້າ ມຶງລວຍໄປໃສວະ? ລວຍໄປຕາຍນີ້ແຫຼະເນາະ. ຈົນກໍຈົນໄປໃສໜ້າ ແລ້ວກໍຈົນໄປຕາຍ. ແຕ່ວ່າສຸກກັບທຸກບໍ່ໄດ້ຢູ່ກັບຄວາມຈົນ ແລະ ຄວາມລວຍເດີ. ທຸກເກີດຂຶ້ນຈາກຄວາມບໍ່ພໍໃຈ, ສຸກເກີດຂຶ້ນຈາກຄວາມພໍໃຈ. ໄອ້ຕົວຮ້າຍກາດກໍຄືຕົວພໍໃຈນີ້ ຮູ້ຈັກບໍ່ລະບາດນີ້? ຕົວນຳເຫດແຫ່ງທຸກທັງຫຼາຍ ເພາະຄວາມຍິນດີ ເພາະຄວາມພໍໃຈ ໃນຮູບ ໃນລົດ ໃນກິ່ນ ໃນສຽງ ໃນກະທົບສຳຜັດ ຮູ້ສຶກທາງກາຍ ກໍເກີດກາຍເປັນສັນຍາອາລົມຕົວບາດນີ້ ເຫັນບໍ່ລະ? ກໍນີ້ແຫຼະ ມັນຈຶ່ງສະແຫວງຫາຕັ້ງແຕ່ອັນນີ້ ສະແຫວງຫາສັນຍາອາລົມແຫ່ງຄວາມພໍໃຈຕົວດຽວນີ້. ໃນຂະນະທີ່ສະແຫວງຫາ ຖ້າບໍ່ຖືກໃຈ ບໍ່ໄດ້ດັ່ງໃຈ ມັນກໍບໍ່ພໍໃຈຫັ້ນຕົວະ. ນີ້ແຫຼະວ່າພົບເກີດດັບ ເກີດດັບນີ້ ໂອ້ຍ ມັນກໍໄດ້ລ້ານເດ້ ທີ່ເວົ້າມານາທີໜຶ່ງ ຫຼື ວິນາທີໜຶ່ງ ມັນທຳມະດາເດ້. ສົມມຸດວ່າເຈົ້າໄດ້ເກີດໄປແລ້ວ ເຈົ້າຊິຕໍ່ບັກຍາວເລີຍເດ້. ນັ້ນແຫຼະ ເຈົ້າຊິຕໍ່ໄປເທົ່າໃດອີກລ້ານຊາດເລີຍນັ້ນນະ. ປະກາຍເກີດປຶບ ຕອນນີ້ກໍສົມມຸດວ່າຕົກນະລົກນັ້ນ ໂອ້ຍ ມັນເລີຍເລີຍ ບໍ່ຕ້ອງຫ່ວງ ມັນນັບບໍ່ໄດ້ແລ້ວ ອັນນັ້ນແຫຼະ. ດີຫຼືເລວເຮົາກໍຮູ້ໃນໂຕເຮົາເບິດນັ້ນແຫຼະ ຫຍັງກໍໄດ້ ຈາກປະສົບການທີ່ຜ່ານມາແຕ່ລະຄົນ ແຕ່ລະຄົນ ຄິດເອງ ເຈັບປວດເອງ ດີໃຈເອງເນາະ. ເພາະເຮົາບໍ່ເຂົ້າເຖິງຄວາມຈິງ ບໍ່ເຂົ້າເຖິງທຳມະພຸດທະເຈົ້າ. ທຸກຄົນຜ່ານຄວາມອົກຫັກຜິດຫວັງມາເບິດແລ້ວ, ທຸກຄົນຜ່ານຄວາມບໍ່ຮູ້ມາເບິດແລ້ວ, ທຸກຄົນຜ່ານຄວາມເຊື່ອມາໄດ້ແລ້ວ, ເຫຼືອແຕ່ຄວາມຈິງ. ແຕ່ເຮັດຈັ່ງໃດມັນຊິນິ່ງຢູ່ໄດ້ນັ້ນ ແມ່ນບໍ່ລະ? ຕະກີ້ພາກັນຫຼົງລອດທ້ອງຊ້າງ ລອດທ້ອງມ້າເນາະ ລອດທ້ອງງູ ໝໍດູໝໍເດົາເຮັດມາເບິດ ຂໍນັ້ນຂໍນີ້ຈາກສິ່ງສັກສິດເຮັດມາເບິດ ມີແຕ່ຄວາມເຊື່ອເດ້. ບາງຄົນເຂົາກໍທຳນາຍໃຫ້ເຈົ້າອາຍຸ 30 ປີຊິໄດ້ເປັນເສດຖີເດ້ວ່າຊັ້ນ ໂທ້ ທຸກເດີນີ້ກໍເລີຍເນາະ. ແມ່ນບໍ່ລະ? ໂອ້ຍ ຫາຢູ່ພໍ່ ພໍ່ຢູ່ ແນ່ ໄປເຊື່ອເດ້ ແຕ່ເຂົາດີໃຈເດ້ ແຕ່ເຂົາວ່າຈັ່ງຊັ້ນເນາະ. ໂອ້ຍ ຫຼາຍຢ່າງ ເຊື່ອລາສີຫຍັງ ລາສີ 12 ລາສີ ມັນມົ້ວຕົວໄປເບິດ. ປີນີ້ປີໝາກັດ ປີນີ້ປີຄໍຂາດ ປີນີ້ປີ ໂອ້ຍ ສາລະພັດ ຊິໄປສົນໃຈອີ່ຫຍັງອັນນັ້ນແຫຼະ. ຫຼາຍຢ່າງຢູ່ດອກທີ່ເຮົາບໍ່ຮູ້ ເພາະວ່າເຮົາບໍ່ຟັງທຳ. ຄືວັນສິນວັນພະນີ້ ຫຼາຍຄົນຮູ້ ສົມມຸດວ່າເປັນຫຍັງຄືໄດ້ຕັ້ງມື້ນັ້ນມື້ນີ້ເນາະ. ພຸດທະເຈົ້າເປັນນັກວິທະຍາສາດເດີ ບໍ່ແມ່ນທຳມະດາເດ້. ເປັນຫຍັງຄືມີຂຶ້ນ 15 ຄ່ຳ ແລະ ແຮມ 15 ຄ່ຳ? ໂອ້ ເພິ່ນເບິ່ງອາກາດຫ້ວງແຫ່ງຈັກກະວານ ໂລກ ດວງດາວ ດວງອາທິດ ຂຶ້ນຕົງຕໍ່ກັນແນວໃດ ນ້ຳຂຶ້ນນ້ຳລົງແນວໃດ. ຖ້ານ້ຳຂຶ້ນກໍວ່າຂຶ້ນ 15 ຄ່ຳ ເຂົ້າໃຈບໍ່ລະ? ນ້ຳຂຶ້ນອາລົມຄົນມັນຊິເຢັນ ຄົນສ່ວນມາກມັນຊິເປັນຄົນອາລົມດີເດ້ທາງນັ້ນ. ຖ້າຂຶ້ນຄ້າງຄືນ ເຂົ້າໃຈບໍ່ນີ້? ຄ້າງຄືນອາລົມມັນຊິໄປທາງສຸນທະລີ ອາລົມລາຄະມັນຊິຫຼາຍ ຄືຈັ່ງຊັ້ນລະ. ເພິ່ນຕັ້ງ 15 ຄ່ຳ ຫຼືແຮມ 15 ຄ່ຳ ຫຼືຂຶ້ນ 15 ຄ່ຳ ເພິ່ນອາໄສເບິ່ງດວງດາວພຸ້ນເດ້. ເພິ່ນເອົາທຳມະຊາດຈິງໆນີ້ເດ້ມາຕັ້ງ ບໍ່ແມ່ນເດົາມົ້ວໆເອົາຫຍັງເດ້. ຕັ້ງວ່ານີ້ ລະຫວ່າງຄ້າງຄືນຄົນທີ່ອາລົມດີ ສັງເກດເບິ່ງເດີ ໂລກກໍຊິເຢັນ ຄົນກໍເຢັນໄປກັບອາກາດໂລກ. ເພາະວ່ານ້ຳທະເລມັນກໍຂຶ້ນເນາະ ນ້ຳທະເລມັນກໍຂຶ້ນເດ້ ຄົນກໍ ອາກາດກໍເຢັນ ສະພາບແວດລ້ອມກໍເຢັນ ໃຈຄົນກໍເລີຍເຢັນໄປນຳ. ແຕ່ວ່າຄົນທີ່ຮຽກວ່າປະໝາດດ້ວຍຈິດມີລາຄະ ຍາມຈັ່ງຊັ້ນລະ ຍາມຄົນຊິເອົາກັນດີ ເຫັນບໍ່ ຕາສິນ? ສ່ວນມາກຍາມເດືອນຫງາຍເດ້ ເຈົ້າກໍເລີຍ ແມ່ນບໍ່? ແມ່ນບໍ່ ຍາຍພອນ? ເດືອນຫງາຍແຕ່ກີ້ເນາະ ມັນກໍເຫັນຫົງເຫັນທາງ ໄປຈີບສາວ ເວົ້າກັນມ່ວນໄປເດ້ເນາະ. ເວົ້າເຖິງໂບລານເດ້ ບໍ່ໄດ້ເວົ້າດຽວນີ້ເດ້. ດຽວນີ້ມີແຕ່ສັດນະລົກເດ້ມາເກີດຫຼາຍ ມັນບໍ່ຈັກເດືອນຫງາຍຂຶ້ນຂ້າງແຮມຫຍັງ ມັນບໍ່ຈັກໂຄດແມ່ງເດ້ດຽວນີ້. ຕັ້ງແຕ່ກີ້ຄົນມີອາລົມສຸນທີ ເພິ່ນກໍເລີຍວ່າ ເບຣກໄວ້ແດ່ ຢຸດຢັ້ງໄວ້ແດ່ ພາກັນເຂົ້າວັດຟັງທຳແດ່ ເລີຍມີ 15 ຂຶ້ນ 15 ຄ່ຳ. ບັດນີ້ສ່ວນກາງແຮມເດີ ອາກາດກໍຮ້ອນ ເຂົ້າໃຈບໍ່ລະ? ເອົ້າ ຕີກັບກັນຂຶ້ນໜຶ່ງເດ້ລະ ເຂົ້າໃຈບໍ່ລະ? ນ້ຳມັນລົງ ມວນອາກາດປະລະມານູແຫ່ງສາຍນ້ຳ ຫຼືວ່າໝູ່ນີ້ມັນຮ້ອນ ຄົນທີ່ຈິດໃຈຮ້ອນເດ້ ມັກຖຽງກັນ ອີ່ຫຍັງກໍເກີດກາຍອາລົມວູ່ວາມເດ້ ຂ້າງແຮມເນາະ. ຜົວກັບເມຍບໍ່ເຄີຍສຸນທີ ກໍເລີ່ມບໍ່ສຸນທີປານໃດ ເປັນຊັ້ນແຫຼະ ເລີ່ມຖຽງກັນນັ້ນໆນີ້ໆ ອາກາດມັນກໍຮ້ອນເດ້ຊັ້ນ. ບໍ່ແມ່ນເພິ່ນຕັ້ງຢູ່ກັນເພິ່ນເດົາເດີ ພຸ້ນເພິ່ນເບິ່ງເສັ້ນຕົງຂອງຈັກກະວານ ລະຫວ່າງດວງດາວຈັກກະວານຕ່າງໆ ແຮງດຶງດູດແກນໂລກ ນ້ຳລົດລົງ ແລະ ເດືອນມືດ ຄົນໃຈຮ້າຍ ແລ້ວກໍພວກໂຈນສະໄໝແຕ່ກີ້ມັກອອກປຸ້ນເດືອນມືດ ເຂົ້າໃຈບໍ່ລະ? ແມ່ນບໍ່? ເອົາ ເອົາແຄ່ເຮົາທັນນີ້ວ່າ ພວກຂີ້ຂະໂມຍລັກງົວລັກຄວາຍກໍໄປລັກເດືອນມືດນີ້ລະ. ກໍຈັ່ງຊັ້ນແຫຼະ ຊຸມື້ນີ້ຈັກແມ່ຫຍັງລະ ເອົາແມ່ງກາງເວັນເລີຍ ສັດນະລົກມາເກີດຫຼາຍ ຄືວ່ານັ້ນແຫຼະ ມັນມາໃຫ້ຜົນກຳຊຶ່ງກັນແລະກັນ ນັ້ນແຫຼະ ຈັ່ງຊີ້ແຫຼະ. ພວກເຮົາເຄີຍໄດ້ຍິນໄດ້ຟັງບໍ່ລະ? ພຸດທະເຈົ້າຕັ້ງຂຶ້ນແຮມເທົ່ານັ້ນຄ່ຳ ແຮມເທົ່ານີ້ຄ່ຳ ຈົນເຖິງຂຶ້ນເທົ່ານັ້ນຄ່ຳ ຂຶ້ນ 15 ຄ່ຳ ຫຼືແຮມ 15 ຄ່ຳ ກາງຄືນກາງແຮມຕັ້ງກັນໄປ ຕາມແກນອຽງແກນກາງຂອງໂລກຂອງຈັກກະວານເດ້ ຕາມນ້ຳຂຶ້ນນ້ຳລົງເດ້. ນັ້ນແຫຼະ ຈັ່ງຊີ້ແຫຼະ. ເຄີຍໄດ້ຟັງຈັກເທື່ອບໍ່? ພະຍາກອນກໍເລີຍ ບໍ່ແມ່ນດອກ ເຮົາກໍໄດ້ຟັງຢູ່ນີ້ແຫຼະ. ນັ້ນແຫຼະ ບໍ່ແມ່ນວ່າມັນບໍ່ມີຄວາມໝາຍ. ເປັນຫຍັງຄືມາແຮມ 1 ຄ່ຳ 2 ຄ່ຳ 3 ຄ່ຳ ຫຼືແຮມ 15 ຄ່ຳ? ແຮມ 15 ຄ່ຳຄືມືດສຸດ ດຳປຶດ ແລ້ວຈິດໃຈຄົນກໍມືດຄືກັນເດ້. ນັ້ນແຫຼະ ເພິ່ນຈຶ່ງວ່າໃຫ້ມີການເຂົ້າວັດຟັງທຳແດ່ ເພື່ອໃຫ້ແສງສະຫວ່າງພາຍໃນໃຈເກີດຂຶ້ນ. ຂຶ້ນ 15 ຄ່ຳກໍເໝືອນກັນ ອາກາດເລີ່ມເຢັນ ເຂົ້າໃຈບໍ່? ແຮມ ຂຶ້ນ 1 ຄ່ຳ 2 ຄ່ຳ 3 ຄ່ຳ ເລີ່ມເຢັນ ຄົນເລີ່ມຈິດໃຈເຢັນເດ້. ແຕ່ວ່າໄປທາງສຸນທະລີ ໄປທາງມີລາຄະມາກ. ເຫັນອີ່ຫຍັງກໍເປັນຢາກຮູ້ສຶກວ່າຢາກສວຍຢາກງາມ ເພາະຫຍັງ? ອາກາດມັນເລີ່ມເຢັນໆໆໆ ແຕ່ຈົນເຖິງວ່າ ອັນຫຍັງ ເດືອນມັນເຕັມ ຄົນກໍອອກມາຄຸຍກັນເບິ່ງເດືອນເດ້ເນາະ ມອງດູເດືອນນັ້ນນະ ເປັນຈັ່ງຊັ້ນແທ້. ຄົນກໍມັກເວົ້າມັກຫຼິ້ນກັນເດ້ ແມ່ນບໍ່? ນັ້ນແຫຼະ ເອົາແຄ່ຄ່າວໆ ແຕ່ເດັກນ້ອຍສ່ຳໝູ່ນີ້ ຊຸມື້ນີ້ມັນຈັກແມ່ງດອກ ເດັກນ້ອຍໆເກີດໃໝ່ຊຸມື້ນີ້ບໍ່ຈັກຫຍັງ. ແຕ່ວ່າຜູ້ຊິປົນຈີ້ຈັ່ງຊີ້ ປົນເລີຍ ກາງເວັນນີ້ແຫຼະ ມັນຈັ່ງເຫັນຮຸ່ງເນາະ ບໍ່ໄດ້ກ່ຽວກັບຄ້າງຄືນ ແລະ ຄ້າງແຮມ ເພາະວ່າໃຈມັນບໍ່ມີຄຸນນະທຳ ສິນທຳແລ້ວ. ອີກຢ່າງໜຶ່ງ ພວກຖືກປົນ ຫຼືຫຍັງກໍແລ້ວແຕ່ ຊຶ່ງມີກຳຊຶ່ງກັນແລະກັນ ມັນຊິມາຮັບວິບາກກຳຊຶ່ງກັນແລະກັນຕົວະ. ຄືຈັ່ງເຮົາເຫັນຄົນດີໆ ແຕ່ວ່າຖືກອຸບັດຕິເຫດ ເກີດກາຍເປັນຄົນພິການ ໂອ້ຍ ເປັນຄົນດີຈັ່ງຊັ້ນຈັ່ງຊີ້ວ່າເດ້. ຕັ້ງແຕ່ກີ້ມັນເລວຄືຫຍັງນີ້ເນາະ. ມັນບໍ່ມີຄູ່ອາຄາດ ມັນກໍເລີຍຕ້ອງຕົກຕົ້ນໄມ້ແລ້ວເປັນກໍມີ ເຫັນບໍ່ລະ? ຫຼືຖືກສັດ ງົວຄວາຍ ນັ້ນແຫຼະຄູ່ອາຄາດມັນ ກໍເອົາໂທດກັບຄົນບໍ່ໄດ້ ຈັກບໍ່ລະ? ນັ້ນແຫຼະ ມັນກໍມີວິບາກມາຈັ່ງຊັ້ນເອງ ຫຼາຍຢ່າງ. ຖ້າວ່າຢາກໄດ້ຮັບວິບາກຜົນກຳອີ່ຫຍັງ ກໍສ້າງຢູ່ໃນຫູດັງບໍ່ ໃຜກໍດີ. ນີ້ເອົາໝ່ອງນີ້ໂລດເຮົາ ບາດນີ້ ຕັດລົງເອົາຢູ່ໃນງ່າຍໆນີ້ໂລດ ພະຍາຍາມຢູ່ໃນລົມຫາຍໃຈ. ຜູ້ເປັນແລ້ວກໍຂຶ້ນມາອຸນາໂລມ ຂຶ້ນມາຫົວບັ້ງ ໜ້າອົກບັ້ງ ຢ້ຳ ຖາມຊ້ຳ ເຂົາຖາມຊ້ຳ ຢາກຮູ້ວ່າປະຖະມະຊານ ທຸຕິຍະຊານ ຕະຕິຍະຊານ ຈະຕຸດຖະຊານ ຄືແບບໃດເປັນແບບໃດ. ປະຖະມະຊານຍັງມີການຄິດຢູ່ ຮຽກວ່າວິຕົກ ຫຼື ຕຶກຕຣອງ ວິຕົກ ວິຈານ ປີຕິ ສຸກ ເອກະຄະຕາ ຍັງມີການຄິດຢູ່ ວິຕົກ. ອ້າວ ບາງຄົນກໍໃຊ້ຄຳວ່າບໍລິກຳພຸດໂທ ນີ້ຄືຄຳຄິດ ຫາຍໃຈເຂົ້າພຸດ ຫາຍໃຈອອກໂທ ວິຈານປະຄອງເອົາໄວ້ ປີຕິເກີດ ສຸກ ເອກະຄະຕາ ເປັນອາລົມເປັນໜຶ່ງ ນີ້ເອີ້ນວ່າຊານແລ້ວ ເພັ່ງຢູ່ໃນອາລົມທີ່ເປັນໜຶ່ງ ວິຕົກ ວິຈານ ປີຕິ ສຸກ ເອກະຄະຕາ ນີ້ ຄວາມຮູ້ສຶກຂອງເຮົາ ລົມເຂົ້າລົມອອກ ມີອາການປີຕິເກີດຂຶ້ນ ນີ້ລະເອີ້ນວ່າປະຖະມະຊານ ປີຕິຢ່າງໃດຢ່າງໜຶ່ງ. ແຕ່ວ່າຂອງເຮົາມັນເປັນອານາປານະສະຕິລະບົບເທັກນິກ ເອີ້ນວ່າຄວາມຊຳນານພິເສດຢ່າງໜຶ່ງ. ຖ້າວ່າເທັກນິກມັນເປັນພາສາສະໄໝໃໝ່ ຈັກບໍ່ລະ? ເປັນຄວາມຊຳນານພິເສດຂອງບຸກຄົນຜູ້ຄ່ອງໃນຊານ ຄວາມຊຳນານແບບພິເສດ ຫຼືເປັນບຸກຄົນຜູ້ຄ່ອງ ຜູ້ຄ່ອງຢູ່ໃນຊານ ລະບົບເທັກນິກນີ້ ເລີຍຫາວິທີມາລັດເອົາ ຂອງເຮົາເອົາຂຶ້ນອຸນາໂລມເລີຍນະ. ຊັ້ນ ຊານທີສອງບໍ່ມີການຄິດ ແຕ່ວ່າປີຕິເກີດຂຶ້ນເລີຍ. ປີຕິ ສຸກ ເອກະຄະຕາ ມີສະເພາະຄວາມຮູ້ສຶກທີ່ນິ້ມນວນຢູ່ລະຫວ່າງກາງໜ້າຜາກ ອັນນີ້ກໍວ່າໄປ ມີປີຕິຢ່າງດຽວ ແລ້ວກໍມັນກໍເປັນສຸກທັນຕົວຄົນນະ ຈັ່ງເປັນອາລົມໜຶ່ງ ເອກະແປວ່າໜຶ່ງ ຄະຕາ ຄືອາລົມຄວາມຮູ້ສຶກທີ່ເປັນໜຶ່ງຢ່າງນັ້ນ. ຊານທີສາມ ບໍ່ມີການຄິດ ບໍ່ມີການຫຍັງ ປີຕິກໍຫາຍໄປ ເປັນໂປ່ງໆໂລ່ງໆ ຢູ່ໃນລະຫວ່າງທ່າມກາງກາຍເຮົານີ້ແຫຼະ. ປີຕິມັນຫາຍໄປແລ້ວ ຊັ້ນ ຊານທີສີ່ກະມີແຕ່ອຸເບກຂາ ແຕ່ວ່າມັນເຂົ້າອັນນັ້ນ ມັນເຂົ້າ ທວນໃຫ້ແລ້ວເດີ ສ່ຳນັ້ນແຫຼະ ໄປຟັງຊ້ຳເກົ່ານັ້ນເລີຍເນາະ. ຢາກໄດ້ດັ່ງໃຈອັນໃດຊິມາຖາມເອົາ ຖາມເອົາ ເຮັດເອົາ ເປັນໄດ້ເປັນຫຍັງເນາະ. ເອົາ ສະມາທານ.